ܡܚܒܢ̈ܐ ܘܦܪ̈ܓܢܐ ܡܘܚܒ̈ܐ، ܫܠܡܐ ܐܬܘܪܝܐ ܡܠܝܐ ܡܘܚܒܐ ܘܐܝܩܪܐ ܩܒܠܘܢ. ܐܢܐ ܡܚܒܢܘܟܘܢ ܕܝܘܝܕ ܕܝܘܝܕ، ܩܒܠܘܟܘܢ ܒܫܝܢܐ ܠܚܘܪܙܐ ܕܩܠܐ ܕܣܒܪܐ ܕܝܠܗ ܒܐܬܝܐ ܩܬܘܟܘܢ ܡܢ ܣܝܕܢܝ، ܐܘܣܬܪܠܝܐ. ܐܕܝܘܡ ܬܪܘܫܒܐ، ܣܝܩܘܡܐ ܕ29 ܒܐܝܪ 2023 ܫܢܬܐ ܡܪܢܝܬܐ، 6773 ܫܢܬܐ ܐܬܘܪܝܬܐ. ܚܕܐ ܓܗܐ ܐܚܪܬܐ ܒܚܕܝܐ ܝܘܚ ܪܒܐ ܕܗܘܝܐ ܝܘܚ ܥܡܘܟܘܢ ܓܘ ܚܕ ܚܘܪܙܐ ܚܕܬܐ ܘܕܝܠܢܝܐ ܕܦܐܫ ܡܘܚܪܒܐ ܥܠ ܐܝܩܪܐ ܕܟܠܘܟܘܢ ܡܢ ܟܠ ܐܝܟܐ ܕܒܫܡܥܐ ܝܬܘܢ ܘܒܚܙܝܐ ܝܬܘܢ ܓܘ ܕܐܗܐ ܚܘܪܙܐ ܕܐܕܝܘܡ. ܡܝܩܪܐ ܗܘܪܡܙ، ܩܒܠܘܟܘܢ ܝܘܚ ܒܫܝܢܐ ܠܚܘܪܙܐ ܕܩܠܐ ܕܣܒܪܐ، ܘܚܕܐ ܓܗܐ ܐܚܪܬܐ ܚܕܘܬܐ ܪܒܐ ܓܘܪܬܐ ܝܠܗ ܩܐ ܕܝܢ ܕܗܘܝܐ ܝܘܬ ܥܡܝܢܝ ܓܘ ܕܐܗܐ ܚܘܪܙܐ ܚܕܬܐ، ܚܘܪܙܐ ܕܡܩܪܒܬܐ ܕܡܡܠܠܐ ܛܝܡܢܐ ܕܐܬܘܪ̈ܝܐ ܘܐܝܟܢܝܐ ܕܩܐܡ. ܗܡܘܢܐ ܝܘܢ ܡܢܕܪܫ ܒܬ ܗܘܐ ܚܕ ܡܡܠܠܐ ܛܝܡܢܐ ܕܦܐܫ ܡܘܩܪܒܐ ܩܐ ܟܠ ܕܐܢܝ ܫܡܥܢ̈ܐ ܘܦܪ̈ܓܢܐ ܡܘܚܒ̈ܐ ܕܝܢܐ ܡܢ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ ܥܒܝܪܐ ܘܫܪܘܟܐ ܥܡܝܢܝ ܒܕܐܗܐ ܐܘܪܚܐ ܗܣܢܝܐ ܕFacebook، internet، ܕܩܡ ܣܪܛܢܐ ܠܗ ܕܘܢܝܐ ܕܐܬܘܪܝܘܬܐ. ܡܝܩܪܐ ܗܘܪܡܙ، ܩܒܠܘܟܘܢ ܝܘܚ ܒܫܝܢܐ ܠܚܘܪܙܐ، ܫܠܡܢ ܘܚܘܒܢ ܘܐܝܩܪܢ ܩܒܠܘܢ، ܚܕ ܫܠܡܐ ܡܠܝܐ ܡܘܚܒܐ ܘܐܝܩܪܐ ܩܐ ܟܠ ܫܡܥܢ̈ܐ ܘܦܪ̈ܓܢܐ ܡܘܚܒ̈ܐ. ܫܠܡܐ ܥܠܘܟܘܢ. ܪܒܐ ܒܫܝܢܐ ܐܚܘܢܝ ܕܝܘܝܕ، ܫܠܡܝ ܥܠܘܟ ܘܫܠܡܝ ܠܟܠ ܐܪ̈ܚܢ ܝܩܝܪ̈ܐ ܕܝܢܐ ܫܪܘܟܐ ܥܡܢ، ܡܘܕܟܪܐ ܠܘܟ ܫܡܢ̈ܐ. ܪܒܐ ܐܝܩܪܐ ܓܘܪܐ ܝܠܗ ܩܬܢ ܕܡܓܕ ܩܕ ܚܕܐ ܓܗܐ ܐܚܪܬܐ ܒܬ ܬܦܩܚ ܥܡܘܟܘܢ ܓܘ ܕܐܗܐ ܚܘܪܙܐ، ܘܐܝܬ ܠܝ ܗܝܒܝ ܩܕ ܟܠܢ ܡܢ ܥܘܕܠܐ ܒܬ ܡܥܒܪܚ ܚܕܐ ܥܕܢܐ ܡܗܢܝܢܬܐ ܠܫܡܥܬܐ ܕܐܗܐ ܡܠܘܐܐ ܕܐܕܝܘܡ ܦܐܫ ܩܪܝܐ ܩܬܘܟܘܢ. ܒܬ ܗܘܐ ܬܪܝ ܣܗܡܢ̈ܐ، ܣܒܒ ܝܗܘܐ ܚܕ ܡܠܘܐܐ ܚܕܟܡܐ ܝܪܝܟܐ، ܘܥܒܝܕܐ ܠܢ ܬܪܝ ܣܗܡܢ̈ܐ، ܚܕ ܣܗܡܐ ܐܕܝܘܡ ܘܚܕ ܣܗܡܐ ܐܚܪܢܐ ܒܚܝܠܐ ܕܐܠܗܐ ܫܒܘܥܐ ܕܝܠܗ ܒܐܬܝܐ. ܓܗ ܐܝܬ ܠܝ ܗܝܒܝ ܩܕ ܟܠܢ ܡܢ ܥܘܕܠܐ ܒܬ ܡܥܒܪܚ ܚܕܐ ܥܕܢܐ ܡܗܢܝܢܬܐ. ܗܘܝܬܘܢ ܒܣܝܡ̈ܐ ܚܕܐ ܓܗܐ ܐܚܪܬܐ. ܡܝܩܪܐ ܗܘܪܡܙ، ܡܨܬ ܡܕܥܬ ܩܐ ܫܡܥܢ̈ܐ ܘܦܪ̈ܓܢܐ ܡܘܚܒ̈ܐ ܬܚܘܬ ܡܘܕܝ ܫܡܐ ܝܠܗ ܐܗܐ ܡܠܘܐܐ ܕܦܐܫ ܩܪܝܐ ܬܚܘܬ ܫܡܐ ܕܐܬܘܪ̈ܝܐ ܘܐܝܟܢܝܐ ܕܩܐܡ؟ ܩܐ ܟܠ ܫܡܥܢ̈ܢ، ܡܓܕ ܝܠܗ ܚܕ ܡܢܕܝ ܪܒܐ interesting ܩܕ ܐܗܐ ܦܝܫܐ ܝܠܗ ܟܬܝܒܐ ܓܘ ܚܕ، ܐܗܐ ܡܠܘܐܐ ܦܝܫܐ ܝܠܗ ܟܬܝܒܐ ܓܘ ܚܕ ܡܓܠܬܐ ܕܦܝܫܬܐ ܝܠܗ ܝܕܝܥܬܐ، Geographical Magazine. ܘܐܗܐ ܦܝܫܬܐ ܝܠܗ ܟܬܝܒܬܐ ܫܢܬܐ ܕ1936. ܝܥܢܝ ܗܡܙܘܡܐ ܝܘܚ ܒܥܕܢܐ ܕܐܢܓܠܣܢܝ̈ܐ ܗܠܐ ܝܗܘܐ ܒܚܟܡܐ ܠܐܬܪܐ ܕܥܝܪܩ. ܘܦܝܫܬܐ ܝܠܗ ܛܒܥܬܐ ܓܘ ܠܢܕܢ، ܘܐܗܐ ܡܢܕܝ ܕܝܠܗ ܟܬܝܒܐ ܝܠܗ، ܒܟܬܒܐ ܝܢܐ ܚܕܟܡܐ ܡܢܕܝܢ̈ܐ ܕܡܓܕ ܡܢ ܚܝܘܬܐ ܕܐܬܘܪ̈ܝܐ ܓܘ ܕܗܝ ܥܕܢܬܐ، ܘܕܐܟܝ ܬܢܝ ܡܠܘܐܐ ܝܠܗ ܬܚܘܬ ܫܡܐ ܕ-Debt of Honor، ܝܢ ܒܥܪܒܝ ܒܩܪܝܐ ܝܢܐ ܕܝܢܐ ܕܫܪܦ، ܝܢ ديون الشرف، ܕܝܢܐ ܕܐܝܩܪܐ. ܝܥܢܝ ܕܝܢܐ ܕܦܝܫܐ ܝܠܗ ܠܩܕܠܐ ܕܐܢܓܠܣܢܝ̈ܐ ܕܠܐ ܝܢܐ ܦܪܝܥܐ ܩܐ ܕܝܢ، ܚܕ ܕܝܢܐ ܕܐܝܩܪܐ ܝܗܘܐ ܓܪܓ ܦܐܫ ܦܪܝܥܐ ܩܐ ܕܝܢ. ܗܡܙܘܡܐ ܝܢܐ ܒܣ ܕܐܗܐ ܐܗܘܠ. ܩܐ ܒܘܬ ܗܕܐ ܝܠܗ ܪܒܐ interesting ܕܡܓܕ ܩܕ ܫܡܥܚ ܦܪܝܫܐܝܬ ܚܕ ܣܗܡܐ ܡܢܗ ܐܝܟ ܕܐܡܝܪܝ ܓܘ ܕܐܗܐ، ܗܘ ܣܗܡܐ ܐܚܪܢܐ ܕܪܒܐ ܚܒܫ ܚܝ̈ܐ ܝܘܡܝ̈ܐ ܕܐܬܘܪ̈ܝܐ ܓܘ ܕܗܝ ܥܕܢܐ ܕܝܢܐ ܒܟܬܒܐ ܒܣܝ ܗܪ ܐܢܓܠܣܢܝ̈ܐ. ܝܥܢܝ ܗܡܙܘܡܐ ܝܘܚ ܒܣ ܕܩܕܡ 87 ܫܢ̈ܐ. ܗܡܙܘܡܐ ܝܢܐ ܐܢܝ ܕܘܙܘܬܐ، ܗܡܙܘܡܐ ܝܢܐ ܒܣ ܕܬܫܥܝܬܐ ܕܐܬܘܪ̈ܝܐ، ܡܝܘ ܝܢܐ ܡܢ ܥܕܢܐ ܕܡܠܟ̈ܐ ܕܐܬܘܪ̈ܝܐ، ܘܒܐܬܝܐ ܝܢܐ ܗܠ ܦܪܡܢ ܕܗܘܐ ܠܗ، ܐܗܐ ܦܪܡܢ ܐܚܪܝܐ، ܘܚܪܬܐ ܡܘ ܩܘܡ ܠܗ ܠܐܢܓܠܣܢܝ̈ܐ ܕܐܟܝ ܩܘܠܐ ܝܗܒ ܠܗܘܢ ܩܬܢ ܘܠܐ ܬܡܡ ܠܗܘܢ ܩܘܠܐ ܘܐܢܝ ܡܢܕܝܢ̈ܐ. ܠܐ، ܡܥܢܝܐ ܐܗܐ ܟܬܝܒܬܐ ܐܝܡܢ ܐܡܪܐ ܝܘܬ ܫܢܬܐ ܕ1936، ܝܥܢܝ ܝܠܗ ܩܕܡ 87 ܫܢ̈ܐ ܦܝܫܬܐ ܟܬܝܒܬܐ. ܗܕܟ ܝܠܗ، ܝܐ. ܠܐ ܡܢ ܥܕܢܐ ܕܐܢܓܠܣܢܝ̈ܐ ܗܠܐ ܒܚܟܡܐ ܗܘܐ ܠܥܝܪܩ، ܝܐ. ܪܒܐ ܨܦܝܝ ܡܝܩܪܐ ܗܘܪܡܙ، ܦܩܕܘܢ ܐܝܡܢ ܕܝܬܘܢ ܗܙܪ ܠܡܩܪܒܬܐ ܕܐܗܐ ܡܡܠܠܐ ܪܒܐ ܛܝܡܢܐ. ܦܩܕܘܢ. ܒܣܝܡܐ. ܡܡܠܠܐ ܫܪܘܝܐ ܝܠܗ ܕܝܢܐ ܕܐܝܩܪܐ. ܐܗܐ ܡܠܘܐܐ ܦܝܫܠܗ ܟܬܝܒܐ ܓܘ ܡܓܠܬܐ ܐܝܟ ܕܐܡܝܪܢ The Geographical Magazine، ܓܘ ܣܝܩܘܡܐ ܕܝܪܚܐ ܕ11 ܡܢ ܫܢܬܐ ܕ1936 ܓܘ ܠܢܕܢ. ܘܗܕܟܐ ܒܟܬܒܐ ܝܢܐ ܓܘ ܕܐܗܐ ܡܓܠܬܐ. ܐܢܝ ܡܢܕܝܢ̈ܐ ܕܩܪܢ ܠܗܘܢ ܟܠ ܝܢܐ ܦܝܫܐ ܟܬܝܒܐ ܬܡܐ. ܩܨܬ ܕܐܫܘܪ̈ܝܐ ܠܐ ܝܠܗ ܚܕ ܩܨܬ ܕܐܢܓܠܣܢܝ̈ܐ ܗܘܝ ܠܗܘܢ ܐܝܩܪܐ ܓܘܗ. ܐܢ ܐܚܢܢ ܠܐ ܝܗܒܚ ܠܗܘܢ ܙܡܝܢܘܬܐ ܝܢ ܣܬܪܐ ܘܗܝܪܬܐ، ܗܢܘ ܕܝܢ protection ܝܢ help، ܗܝ ܟܢܝܘܬܐ ܒܬ ܗܘܝܐ ܪܒܐ ܒܘܫ ܚܪܒܐ ܡܢ ܐܝ ܕܩܐܡ، ܘܗܪ ܗܕܟ ܗܘܐ ܠܗ. ܐܝܢܐ ܟܠ ܦܪܨܘܦܐ ܕܩܪܝ ܠܗ ܟܬܒܐ ܕGeneral Brown ܒܬ ܝܕܥ ܕܐܝܬܢ ܚܕ ܕܝܢܐ ܕܐܝܩܪܐ ܕܝܠܗ ܪܒܐ ܡܢܟܦܢܐ ܐܢ ܠܐ ܦܐܫ ܦܪܝܥܐ ܩܬܝܗܝ. ܗܝܟ ܚܕ ܦܪܨܘܦܐ ܠܐ ܝܠܗ ܓܘܪܒܐ ܡܝܬܝܬܐ ܕܚܕ ܫܪܝܬܐ ܩܐ ܐܝܟܢܝܘܬܐ ܕܝܗ، ܝܥܢܝ ܕܐܬܘܪ̈ܝܐ، ܫܒܘܩ ܡܢ ܬܪܝ ܓܢܬ̈ܐ، ܚܕ ܡܢܝܗܝ ܝܗܘܐ General Brown، ܗܘ ܕܝܗܘܐ ܪܒ ܚܝܠܐ ܕܥܣܟܪ ܕܠܝܘܝ ܕܐܬܘܪ̈ܝܐ ܓܘ ܥܝܪܩ ܩܐ 8 ܫܢ̈ܐ، ܕܦܝܫܐ ܝܗܘܐ ܦܪܝܫܐ ܒܝܕ ܐܡܘܬ̈ܐ ܡܚܝܕ̈ܐ ܝܢ League of Nations، ܩܐ ܨܚܨܝܬܐ ܥܠ ܡܘܡܟܢܘܬܐ ܕܡܫܪܝܬܐ ܕܐܬܘܪ̈ܝܐ ܓܘ ܡܥܪܒܐ. ܥܡ Captain Gracey، ܗܘ ܕܝܗܘܐ ܣܦܪܐ ܡܪܝܙܢܐ ܕܡܫܪܝܬܐ ܕܐܬܘܪ̈ܝܐ. ܒܐܡܪܐ ܝܢܐ ܐܬܘܪ̈ܝܐ ܕܐܕܝܘܡ ܝܢܐ ܗܪ ܐܢܝ ܐܬܘܪ̈ܝܐ ܩܕܡܝ̈ܐ ܡܢ ܩܕܡ ܡܫܝܚܐ. ܬܫܥܝܬܐ ܕܝܗܝ ܒܬ ܕܥܪܐ ܠܙܘܕܐ ܡܢ 4000 ܫܢ̈ܐ ܡܢ ܩܕܡ ܗܕܝܐ. ܘܐܢ ܐܢܝ ܝܗܘܘ ܒܕܘܙܘܬܐ ܡܢ ܐܨܠܐ ܐܫܘܪܝܐ، ܒܣ ܬܫܥܝܬܐ ܝܠܗ ܚܕܘܬܐ ܓܢܗ ܚܕܐ ܓܗܐ ܐܚܪܬܐ ܩܬܝܗܝ. ܡܢ ܙܒܢܐ ܕܡܠܟܐ ܐܫܘܪܝܐ، ܐܫܘܪ ܢܐܨܪ ܒܠ، ܫܢܬܐ ܕ1100 ܡܢ ܩܕܡ ܡܫܝܚܐ، ܗܘ ܕܒܢܝ ܠܗ ܡܢ ܥܦܪܐ ܩܠܬ̈ܐ ܓܘ ܐܪܥܬ̈ܐ ܕܐܢܝ ܕܡܛܝܐ ܝܗܘܘ ܗܠ ܣܠܝܡܢܝܐ ܓܘ ܥܝܪܩ، ܩܐ ܚܡܝܬܐ ܕܫܝܢܐ ܕܐܬܪܐ ܓܘ ܐܢܝ ܬܚܘܒ̈ܐ ܕܐܬܪܐ ܕܐܫܘܪ. ܗܪ ܓܘ ܕܐܗܐ ܡܕܝܢܬܐ ܕܣܠܝܡܢܝܐ، ܓܘ ܫܢܬܐ ܕ1925 ܠܡܪܢ، ܐܝܡܢ ܗܩܘܝܐ ܝܢܐ ܕܐܝܡܢ ܕܝܗܘܐ ܗܘܐ ܒܢܝܐ ܚܕ ܩܢܛܪܘܢ ܩܐ ܦܘܠܝܣ̈ܐ، ܗܪ ܓܘ ܕܗܝ ܕܫܬܐ، ܗܪ ܠܗܘ ܢܝܫܐ ܚܙܐ ܠܢ ܕܐܢܝ ܫܘܦܢ̈ܐ ܒܘܫ ܨܦܝܝ ܝܗܘܘ ܗܪ ܐܢܝ ܩܠܬ̈ܐ ܕܦܝܫܐ ܝܗܘܘ ܒܢܝܐ ܒܝܕ ܐܬܘܪ̈ܝܐ، ܘܦܝܫ ܠܗܘܢ ܡܢܕܪܫ ܬܘܓܒܪܐ ܒܥܣܟܪ ܕܠܝܘܝ ܕܐܬܘܪ̈ܝܐ. ܝܥܢܝ ܒܐܬܝܐ ܝܢܐ ܫܢܬܐ ܕ1925 ܩܕ ܒܢܝ ܚܕܟܡܐ ܩܠܬ̈ܐ ܩܐ ܦܘܠܝܣ̈ܐ ܬܡܐ ܩܐ حماية، ܝܥܢܝ ܩܐ borders. ܒܚܙܝܐ ܝܢܐ ܐܢ ܕܘܟܢ̈ܐ ܕܝܗܘܘ ܦܪ̈ܫܐ ܝܗܘܘ ܗܪ ܐܬܘܪ̈ܝܐ ܡܢ ܩܕܡ ܥܕܢܐ، ܝܥܢܝ ܗܘܝܐ ܝܢܐ ܥܬܝܩ̈ܐ ܕܐܬܘܪ̈ܝܐ ܬܡܐ، ܩܕ ܐܬܘܪ̈ܝܐ ܗܘܝܐ ܝܢܐ ܐܢ ܕܘܟܢ̈ܐ ܗܪ ܦܪ̈ܝܫܐ. ܘܐܡܪܐ ܚܕܐ ܓܗܐ ܐܚܪܬܐ ܗܪ ܡܢܕܪܫ ܒܕܥܪܐ ܝܢܐ ܐܬܘܪ̈ܝܐ ܘܚܡܘܝܐ ܝܢܐ ܡܢܕܪܫ ܐܢܝ ܩܠܬ̈ܐ ܕܝܗܘܘ ܒܢܝܐ ܩܕܡܬܐ. ܡܢܕܪܫ ܡܕܟܘܪܐ ܝܠܗ ܟܬܒܐ ܒܐܝ ܕܐܬܘܪ̈ܝܐ ܩܘܒܠ ܠܗܘܢ ܡܫܝܚܝܘܬܐ ܓܘ ܫܢܬܐ ܕ70 ܠܡܪܢ، ܒܐܝܕܐ ܕܡܪܝ ܬܐܘܡܐ ܫܠܝܚܐ، Saint Thomas ܘSaint Thaddeus. ܓܘ ܕܐܗܐ ܥܕܢܐ ܫܪܘܝܐ ܝܠܗ ܙܒܢܐ ܕܫܠܝܚܘܬܐ، ܝܥܢܝ missionary، ܝܢ زمن التبشير ܬܢܚ. ܐܝ ܕܐܬܘܪ̈ܝܐ ܡܠܝܐ ܡܢ ܩܝܪܬ ܘܫܚܝܢܘܬܐ ܠܕܐܗܐ ܗܝܡܢܘܬܐ ܚܕܬܐ، ܫܘܪܐ ܠܗܘܢ ܡܟܪܘܙܐ ܒܝܗ ܡܢ ܓܒܐ ܕܡܥܪܒܐ ܘܡܕܢܚܐ. ܘܐܗܐ ܩܡ ܕܪܝ ܠܗܘܢ ܓܘ ܚܕ ܕܘܪܫܐ ܓܘܪܐ ܥܡ ܚܘܟܡܐ ܦܪܣܝܐ، ܐܝ ܕܚܬܡ ܠܗ ܚܪܬܐ ܒܙܠܘܡܝܐ ܘܓܘܢܓܪܐ. ܐܝܢܐ ܦܪܣܬ ܕܢܝܚܘܬܐ ܝܢ ܫܠܝܘܬܐ ܐܬܐ ܠܗ ܡܢ ܬܝܡܢܐ، ܡܢ south ܝܢ ܡܢ جنوب، ܓܘ ܫܢܬܐ ܕ633 ܠܡܪܢ، ܐܝܡܢ ܥܪܒܝܘܬܐ ܣܦܚ ܠܗ ܥܠ ܐܪܥܐ ܕܒܝܬ ܢܗܪܝܢ، ܐܝܟ ܩܪܡܢ̈ܐ ܘܡܫܚܕܢ̈ܐ. ܡܘܩܪܒ ܠܗܘܢ ܩܐ ܥܡܐ ܬܚܘܬ ܚܘܟܡܐ ܬܠܬܐ ܐܘܪ̈ܚܬܐ: ܡܫܠܡܬܐ، ܝܢ ܦܪܥܬܐ ܕܚܪܓ، ܝܢ جزية، ܝܢ ܦܪܡܬܐ ܒܣܝܦܐ. ܒܐܡܪܐ ܐܬܘܪ̈ܝܐ ܦܪܝܫ ܠܗܘܢ ܕܦܪܥܝ جزية، ܘܡܢ ܣܒܒ ܕܝܗܘܐ ܙܠܘܡܝܐ ܓܘܪܐ ܥܠ ܐܬܘܪ̈ܝܐ ܡܢ ܦܪ̈ܣܝܐ، ܦܪܝܫ ܠܗܘܢ ܕܟܠܝ ܥܡ ܥܪܒܝܐ ܕܪܩܘܒܠ ܦܪ̈ܣܝܐ. ܒܐܡܪܐ ܐܗܐ ܗܘܐ ܠܗ ܥܠܬܐ ܡܦܠܬܐ ܘܬܠܚܬܐ ܕܡܠܟܘܬܐ ܕܦܪ̈ܣܝܐ. ܩܐ ܒܘܬ ܕܐܗܐ ܟܠܝܬܐ، ܢܒܝܐ ܕܡܫܠܡܢܘܬܐ، ܝܥܢܝ ܢܒܝܐ ܡܘܚܡܕ، ܒܝܗܒܐ ܝܠܗ ܩܐ ܐܬܘܪ̈ܝܐ ܩܘܠܐ ܟܬܝܒܐ، ܒܟܬܒܬܐ، ܒEnglish ܒܩܪܝܐ ܝܢܐ فرمان، ܕܝܗܘܐ ܦܝܫܬܐ ܚܘܡܝܬܐ ܗܠ 1847، ܕܓܘܗ ܒܝܗܒܐ ܝܠܗ ܦܣܣܐ ܕܐܬܘܪ̈ܝܐ ܡܨܝ ܕܡܩܪܒܝ ܟܠ ܙܘܝܚ̈ܐ ܥܕܬܢܝ̈ܐ ܕܠܐ ܗܝܟ ܕܪܩܘܒܠܘܬܐ. ܘܐܝܟ ܡܒܝܘܢܐ ܝܗܘܐ، ܕܥܪ̈ܒܝܐ ܠܝܬ ܗܘܐ ܠܗܘܢ ܕܪܩܘܒܠܘܬܐ ܕܡܟܠܝܬܐ ܕܫܘܠܢܐ ܕܫܠܝܚܘܬܐ، ܝܥܢܝ العمل التبشيري. ܒܘܬ ܗܕܐ ܡܨܝ ܠܗܘܢ ܡܫܚܕܢ̈ܐ ܐܬܘܪ̈ܝܐ ܕܡܛܝ ܗܠ ܓܘ ܐܣܝܐ، ܒܚܒܫܐ China، ܘܟܪ ܕܐܗܐ ܦܘܠܚܢܐ ܟܐ ܦܐܫ ܚܙܝܐ ܗܠ ܐܕܝܐ ܕܩܐܡ ܓܘ ܐܬܪܐ ܕܗܢܕܘ، ܐܝ ܕܐܝܬܢ ܗܠ ܗܕܝܐ، ܝܥܢܝ ܗܡܙܘܡܐ ܝܢܐ ܫܢܬܐ ܕ1936، ܚܕ ܡܢܝܢܐ ܕ12,000 ܝܢ 15,000 ܓܢܬ̈ܐ، ܬܚܘܬ ܬܓܒܪܬܐ ܕܐܦܣܩܘܦܐ ܓܘ ܡܕܝܢܬܐ ܕܡܠܒܪ. ܩܐ ܒܘܬ ܗܕܐ ܡܨܚ ܕܐܡܪܚ ܐܝ ܥܕܢܐ ܒܝܠ ܬܪܝ ܕܪ̈ܐ ܕ7 ܘܗܠ 13 ܦܝܫܐ ܝܠܗ ܩܪܝܐ ܫܢ̈ܐ ܕܗܒܢܝ̈ܐ ܩܐ ܥܕܬܐ ܕܡܕܢܚܐ، ܡܘܕܒܩܬܐ ܡܢ ܬܫܥܝܬܗ ܒܚܪܬܐ. ܡܪܐ ܒܬܪ ܗܕܐ ܒܐܬܝܐ ܝܠܗ ܚܕܐ ܥܕܢܐ ܕܪܕܘܦܝܐ، ܐܝ ܫܪܘܝܐ ܝܠܗ ܐܝܡܢ ܕܣܦܚ ܠܗܘܢ ܡܢܓܘܠܝ̈ܐ ܥܠ ܟܠܗ ܐܪܥܐ ܕܒܝܬ ܢܗܪܝܢ، ܐܝ ܕܫܘܪܐ ܠܗ ܒܝܠ ܫܢ̈ܐ ܕ1230 ܗܠ 1400 ܠܡܪܢ. ܘܐܝܡܢ ܓܪܐ ܕܡܓܘܠܝ̈ܐ ܒܚܬܡܐ ܝܠܗ، ܡܢܝܢܐ ܕܒܪܢܫܘܬܐ ܓܘ ܐܪܥܐ ܕܒܝܬ ܢܗܪܝܢ ܒܒܨܪܐ ܝܠܗ ܐܝܟ ܚܕ ܡܢ 10. ܘܐܪܥܐ ܒܚܕܪܐ ܝܠܗ ܠܚܪܒܐ، ܫܩܝܬ̈ܐ ܕܡܝ̈ܐ ܦܝܫܐ ܝܢܐ ܡܘܚܪܒܐ، ܘܗܕܟܐ ܡܒܘܥ̈ܐ ܕܡܝ̈ܐ ܦܝܫܐ ܝܢܐ ܒܘܪܒܙܐ ܒܕܘܟܢ̈ܐ ܦܪ̈ܝܫܐ، ܘܚܪܬܐ ܒܒܪܙܐ ܝܢܐ، ܘܐܪܥܐ ܒܕܡܝܐ ܝܠܗ ܠܚܫܠܕܐ ܒܪܣܬܐ ܕܓܪ̈ܡܐ. ܦܝܫܢ̈ܐ ܕܥܠܡܐ ܒܥܪܩܐ ܝܢܐ ܥܠ ܚܕܟܡܐ ܕܘܟܢ̈ܐ ܪܚܩܐ، ܒܘܫܝܘܬܐ ܕܐܬܘܪ̈ܝܐ ܒܟܪܚܐ ܝܢܐ ܛܘܪ̈ܢܐ ܪ̈ܡܐ ܕܗܟܪܝ، ܘܬܡܐ ܡܪܐ ܒܫܢܬܐ ܕ1517 ܗܘܐ ܠܗܘܢ ܪܥܝܬܐ ܕܐܡܦܪܛܘܪܘܬܐ ܕܬܘܪܟܝܐ، ܝܢ ܬܢܚ ܥܘܬܡܢܝ̈ܐ، ܘܬܡܐ ܦܝܫ ܠܗܘܢ ܗܠ ܫܪܝܬܐ ܕܦܠܫܐ ܓܘܪܐ، ܦܠܫܐ ܬܒܝܠܝܐ ܩܕܡܝܐ، ܐܝܡܢ ܕܚܕ ܡܢܝܢܐ ܕ80,000 ܕܝܗܘܐ ܓܘ ܛܘܪ̈ܢܐ ܪ̈ܡܐ، ܘܐܢܝ ܕܒܚܝܐ ܝܗܘܘ ܓܘ ܕܫܝܬ̈ܐ ܓܘ ܐܪܥܐ ܕܥܝܪܩ، ܕܩܐܡ ܓܘ ܡܕܝܢܬܐ ܕܡܘܨܠ ܘܕܫܬܐ ܕܢܗܪܐ ܕܕܩܠܬ، ܡܢܝܢܝܗܝ ܝܗܘܐ 10,000. ܕܘܟܢ̈ܐ ܟܐ ܚܝܝ ܗܘܘ ܓܘܝܗܝ ܐܬܘܪ̈ܝܐ ܡܢ ܩܕܡ ܦܠܫܐ ܩܕܡܝܐ، ܠܐ ܝܗܘܐ ܐܚܟܝ ܓܘ ܐܪ̈ܥܬܐ ܕܬܘܪܟܝܐ. ܚܕ ܣܗܡܐ ܡܢ ܐܬܘܪ̈ܝܐ ܒܗܝ ܥܕܢܐ، ܡܢܝܢܐ ܓܘܪܐ ܕܐܝܟ 35,000 ܟܐ ܚܝܝ ܗܘܘ ܓܘ ܕܫܬܐ ܕܝܡܐ ܕܐܘܪܡܝ، ܓܘ ܐܕܪܒܝܓܢ ܦܪܣܝܬܐ، ܝܢ Persian Azerbaijan. ܬܒܥܢ̈ܐ ܕܦܛܪܝܪܟܐ، ܝܥܢܝ ܕܦܛܪܝܪܟܐ ܕܝܢ ܕܐܬܘܪ̈ܝܐ، ܝܗܘܐ ܩܘܪܒܢܢܐ ܕ125,000، ܠܐ ܒܚܒܫܐ ܡܢܝܢܐ ܕܟܐ ܚܝܝ ܗܘܘ ܓܘ ܗܢܕܘܣܬܢ. ܐܘܪܚܐ ܕܡܪܚܛܬܐ ܕܚܘܟܡܐ ܟܣ ܐܬܘܪ̈ܝܐ ܝܗܘܐ ܪܒܐ ܐܢܢܩܝܬܐ ܠܡܕܟܘܪܐ. ܪܫܢܘܬܐ ܕܬܒܥܢܘܬܐ ܕܥܕܬܐ ܕܡܕܢܚܐ ܝܗܘܐ ܦܛܪܝܪܟܐ، ܕܟܐ ܦܐܫ ܗܘܐ ܩܪܝܐ ܡܪܝ ܫܡܥܘܢ. ܟܐ ܦܐܫ ܗܘܐ ܩܪܝܐ ܐܝܟ ܛܘܒܬܢܘܬܐ ܡܪܝ ܫܡܥܘܢ، ܩܬܘܠܝܩܐ ܦܛܪܝܪܟܐ ܕܡܕܢܚܐ. ܘܬܚܘܬ ܬܓܒܪܬܗ ܐܝܬ ܗܘܐ ܬܠܬܐ ܡܝܛܪܦܘܠܝܛ̈ܐ، ܬܪܝ ܓܘ ܐܬܪܐ ܕܥܝܪܩ ܘܚܕ ܓܘ ܗܢܕܘܣܬܢ. ܡܪܝ ܫܡܥܘܢ ܠܐ ܓܒܪ ܗܘܐ، ܒܘܬ ܗܕܐ ܣܢܣܠܗ ܟܐ ܦܐܫ ܗܘܐ ܓܘ ܒܝܬܘܬܐ ܕܡܪܝ ܫܡܥܘܢ، ܐܝܟ ܐܚܘܢܐ ܝܢ ܒܪܘܢܐ ܕܐܚܘܢܐ. ܗܠ ܩܕܡ ܚܕܟܡܐ ܫܢ̈ܐ ܡܪܝ ܫܡܥܘܢ ܠܐ ܝܗܘܐ ܪܫܐ ܪܘܚܢܝܐ ܐܚܟܝ، ܐܝܢܐ ܐܘܦ ܙܐ ܟܐ ܡܪܚܛ ܗܘܐ ܫܘܠܢܐ ܕܡܠܬ ܐܝܟ ܩܝܘܡܐ ܕܡܪܥܝܬܐ ܓܘ ܝܗܒܠܬܐ ܘܫܩܠܬܐ ܒܫܘܠܢ̈ܐ ܪ̈ܘܫܡܝܐ، ܘܐܝܟ ܩܝܘܡܐ ܓܘ ܦܠܫܐ، ܐܝܢܐ ܬܚܘܬ ܚܕܟܡܐ ܫܪ̈ܛܐ ܝܗܒܝ ܗܘܐ. ܐܘܦ ܙܐ ܐܝܬ ܗܘܐ ܠܗܘܢ ܐܬܘܪ̈ܝܐ ܚܕ ܪܝܙܐ ܕܚܘܟܡܐ ܕܥܫܝܪܬܐ. ܥܫܝܪܬܐ ܟܐ ܢܦܠܝ ܗܘܘ ܓܘ ܬܪܝ ܛܝܦ̈ܐ. ܥܫܝܪܬܐ ܝܢ ܫܒܛܐ ܚܐܪ̈ܐ، ܡܢܝܢܝܗܝ ܝܗܘܐ ܐܫܬܐ ܫܒܛ̈ܐ، ܘܗܘ ܣܗܡܐ ܐܚܪܢܐ ܝܗܘܐ ܪܥܝܬܐ، ܕܝܗܘܐ ܬܚܘܬ ܚܘܟܡܐ ܕܩܘܪܕܝܐ ܝܢ ܬܘܪܟܝܐ ܝܢ ܦܪܣܝܐ، ܡܢܝܢܝܗܝ ܝܗܘܐ 15. ܫܒܛ̈ܐ ܟܐ ܦܝܫܝ ܗܘܘ ܬܚܘܬ ܬܓܒܪܬܐ ܕܡܠܟ، ܐܝܢܐ ܓܘ ܚܕܟܡܐ ܐܝܟܢܝܘܬ̈ܐ ܐܝܟ ܬܚܘܡܐ، ܡܠܟ ܟܐ ܦܐܫ ܗܘܐ ܦܪܝܫܐ ܩܐ ܡܬܚܐ ܕܐܪܒܥ ܫܢ̈ܐ ܡܢ ܓܘ ܚܡܫܐ ܒܝܬܘܝܬ̈ܐ. ܫܒܛܐ ܕܥܫܝܪܬܐ ܥܒܕ ܠܗܘܢ ܚܕ ܦܢܝܬܐ ܩܐ ܓܢܝܗܝ ܥܠ ܬܪܘܝ ܓܒܢ̈ܐ ܕܢܗܪܐ ܕܙܒܐ ܥܠܝܐ، ܝܥܢܝ Greater Zab، ܩܘܛܢܣ ܕܝܗܘܐ ܒܝܬܐ ܕܡܪܝ ܫܡܥܘܢ، ܝܠܗ ܥܠ ܓܒܐ ܕܓܪܒܝܐ ܕܐܗܐ ܦܢܝܬܐ، ܩܘܪܒܐ ܡܢ ܓܘܠܡܪܓ. ܓܘܠܡܪܓ ܝܗܘܐ ܩܢܛܪܘܢ ܕܘܠܝ ܝܢ ܦܫܐ ܪܘܫܡܝܐ ܕܬܘܪܟܝܐ، ܕܝܗܘܐ ܟܠܗ ܗܟܪܝ ܬܚܘܬ ܬܓܒܪܬܐ. ܒܐܡܪܐ ܟܕ ܐܬܘܪ̈ܝܐ ܝܗܘܘ ܦܝܫܐ ܓܘ ܐܢܐ ܦܢܝܬ̈ܐ ܩܛܝܥܐ ܡܢ ܟܠܗ ܕܘܢܝܐ، ܒܐܡܪܐ ܐܝܢܐ ܠܐ ܫܠܝ ܠܗܘܢ ܡܢ ܥܒܕܐ ܕܨܢܥܬܐ ܐܢܢܩܝܐ ܩܐ ܚܝܘܬܝܗܝ. ܚܕܟܡܐ ܡܢ ܫܒܛ̈ܐ ܩܐ ܛܘܦܣܐ ܝܗܘܘ ܡܗܝܪ̈ܐ ܓܘ ܒܢܝܢܐ ܕܩܝ̈ܐ ܝܢ stones، ܐܝܟ ܒܙܢܝ̈ܐ، ܘܪܒܐ ܡܢ ܐܢܝ ܒܝܬܘܬ̈ܐ ܒܢܝ̈ܐ ܒܟܐܦܐ ܫܦܝܪ̈ܐ ܒܬ ܚܙܝܬܘܢ ܗܘܐ ܠܗܘܢ ܓܘ ܡܬܘܬ̈ܐ ܕܩܘܪܕܝ̈ܐ. 170 ܫܢ̈ܐ ܡܢ ܩܕܡ ܗܕܝܐ، ܚܕ ܣܗܡܐ ܡܢ ܥܡܐ ܟܐ ܚܝܝ ܗܘܘ ܓܘ ܕܫܬܐ، ܛܠܦ ܠܗܘܢ ܡܢ، sorry، 170 ܫܢ̈ܐ ܡܢ ܩܕܡ ܗܕܝܐ، ܚܕ ܣܗܡܐ ܡܢ ܥܡܐ ܕܟܐ ܚܝܝ ܗܘܘ ܓܘ ܕܫܬܐ، ܝܥܢܝ ܓܘ ܕܫܬܐ ܕܢܝܢܘܐ، ܛܠܦ ܠܗܘܢ ܡܢ ܦܛܪܝܪܟܐ ܘܫܘܬܐܣ ܠܗܘܢ ܩܐ ܓܢܝܗܝ ܥܕܬܐ ܟܠܕܝܬܐ. ܫܒܘܩ ܡܢ ܕܐܗܐ، ܠܝܬܢ ܚܕ ܡܢܕܝ ܐܚܪܢܐ ܠܡܙܝܘܕܐ ܗܠ ܫܢܬܐ ܕ1847، ܐܝܡܢ ܘܠܝ ܕܡܕܝܢܬܐ ܕܡܘܨܠ ܫܘܪܐ ܠܗ ܒܙܕܥܝܐ ܒܘܬ ܗܩܝܬܐ ܕܡܛܐ ܠܗܘܢ ܩܬܗ ܒܘܬ ܓܪܘܣܬܐ ܕܚܝܠܐ ܕܐܬܘܪ̈ܝܐ. ܚܕ ܡܪܝܙܬܐ ܡܢ ܕܐܗܐ ܘܠܝ ܘܦܝܪܬܐ ܕܩܘܫܘܢ ܬܘܪܟܝܐ ܩܝܡ ܠܗ ܒܕܪܚܢ ܒܟ ܒܣܦܚܬܐ ܠܐܬܘܪ̈ܝܐ. ܪܒܐ ܦܪ̈ܡܢܐ ܨܘܢ̈ܐ ܘܚܪܒܐ ܦܝܫ ܠܗܘܢ ܥܒܝܕܐ. ܬܡܐ ܐܘܦ ܦܪܡܢ ܝܢ ܦܘܚܠܢܐ ܕܢܒܝܐ ܕܡܫܠܡܢ̈ܐ ܡܘܚܡܕ، ܝܢ ܗܘ ܦܪܡܢ ܕܝܗܘܐ ܝܗܒܗ ܡܘܚܡܕ ܩܐ ܐܬܘܪ̈ܝܐ، ܒܐܡܪܐ ܦܝܫ ܠܗ ܬܡܐ ܡܘܚܪܒܐ. ܘܐܢܐ ܒܚܫܒܬܐ ܕܝܝ، ܝܢ ܩܕ ܐܗܐ ܡܢܕܝ ܝܗܘܐ ܡܢܕܪܫ ܫܘܠܐ ܕܐܢܓܠܣܢܝ̈ܐ، ܘܡܘܡܟܢ ܝܠܗ ܩܕ ܐܢܓܠܣܢܝ̈ܐ ܗܘܝ ܓܢܝܒܐ ܘܛܫܝܐ ܩܐ ܓܢܝܗܝ. ܒܐܡܪܐ ܚܒܪܐ ܒܡܛܝܐ ܝܠܗ ܥܠ ܩܘܣܛܢܛܝܢܘܣ، ܥܠ ܩܘܣܛܢܛܝܢ، ܐܝܙܓܕܐ ܕܝܢ ܬܡܐ، ܕܝܠܗ Ambassador Stratford Canning، ܡܩܪܘܒܐ ܝܠܗ ܐܡܦܘܪܐ ܩܐ ܠܢܕܢ. ܒܘܬ ܕܐܗܐ ܦܝܫ ܠܗ ܡܘܟܠܝܐ ܐܗܐ ܦܪܡܢ ܕܒܕܪܚܢ ܒܟ، ܘܐܬܘܪ̈ܝܐ ܒܗܝ ܥܕܢܐ ܐܝܬ ܗܘܐ ܠܗܘܢ ܩܘܒܠܛܝܒܘܬܐ ܓܘܪܬܐ، ܒܐܡܪܐ ܡܢ ܡܠܟܬܐ ܕQueen Victoria. ܡܢ ܒܬܪ ܗܕܐ، ܓܘ ܫܢܬܐ ܕ1880، Archbishop Benson، ܕܝܗܘܐ Archbishop ܕCanterbury، ܡܪܝܘܙܐ ܝܠܗ ܚܕ ܡܫܕܪܘܬܐ ܩܐ ܐܬܘܪ̈ܝܐ ܡܢ ܚܕܟܡܐ ܩܫ̈ܐ ܘܝܠܝܦ̈ܐ ܩܐ ܡܩܪܒܬܐ ܕܝܘܠܦܢܐ ܩܬܝܗܝ. ܗܙܪܢ ܬܡܐ ܒܗܝ ܥܕܢܐ ܡܢܕܪܫ ܐܝܬ ܗܘܐ ܡܫܢܝܪ̈ܐ ܐܡܪܝܟܝ̈ܐ. ܩܐ ܒܘܬ ܐܢܝ ܣܒܒ̈ܐ ܚܕ ܡܢܝܢܐ ܓܘܪܐ ܕܐܬܘܪ̈ܝܐ ܡܘܫܚܛ ܠܗܘܢ ܩܐ ܐܬܪܐ ܕܐܡܪܝܟܐ. ܗܕܝܐ ܒܬ ܐܬܚ ܥܠ ܦܠܫܐ ܓܘܪܐ. ܒܫܘܪܝܐ ܝܢ ܙܐ ܡܢ ܒܬܪ ܥܒܪܬܐ ܕܬܘܪܟܝܐ، ܐܬܘܪ̈ܝܐ ܝܗܘܘ ܒܚܝܐ ܒܫܠܝܘܬܐ، ܘܦܝܫܠܗ ܡܘܕܝܬܐ ܒܝܗ، ܒܘܠܝ ܕܓܘܠܡܪܓ، ܝܗܘܐ ܚܕ ܐܢܫܐ ܒܐܡܪܐ ܪܒܐ ܨܦܝܝ ܘܚܘܪܐ ܥܡܗ، ܘܐܢ ܐܘܢ ܒܐܡܪܐ ܗܘܝ ܗܘܐ ܦܝܫܐ ܬܡܐ، ܡܘܡܟܢ ܐܝܟܢܝܘܬܐ ܒܬ ܗܘܝܐ ܗܘܐ ܪܒܐ ܫܠܝܬܐ ܩܐ ܐܬܘܪ̈ܝܐ. ܐܝܢܐ ܦܝܫܠܗ ܡܘܪܚܩܐ ܘܡܝܐ ܒܫܘܦܗ ܚܕ ܘܠܝ ܐܚܪܢܐ. ܒܗܝ ܥܕܢܐ ܐܘܪܘܣܢܝܐ ܫܡܛ ܠܗܘܢ ܠܚܝܠܐ ܕܬܘܪܟܝܐ ܓܘ ܣܪܝܩܡܝܫ. ܘܬܡܐ ܛܠܒ ܠܗܘܢ ܡܢ ܐܬܘܪ̈ܝܐ ܕܩܝܡܝ ܐܘܦ ܐܢܝ ܕܪܩܘܒܠ ܬܘܪܟܝܐ. ܘܐܝܡܢ ܚܒܪܐ ܒܡܛܝܐ ܝܠܗ ܠܕܐܗܐ ܘܠܝ، ܩܝܡ ܠܗ ܒܥܒܕܐ ܗܓܘܡܐ ܝܢ ܣܦܚܝܬܐ ܥܠ ܐܬܘܪ̈ܝܐ ܓܘ ܐܠܒܩ. ܐܗܐ ܗܘܐ ܠܗ ܣܒܒ ܕܐܬܘܪ̈ܝܐ ܓܪܓ ܥܒܕܝ ܗܘܘ ܩܛܥܬܐ ܡܘܕܝ ܒܬ ܗܘܝܐ ܗܘܐ ܟܠܝܬܝܗܝ. ܐܝܟ ܥܕܬ ܕܐܝܬ ܗܘܐ ܠܗܘܢ ܐܬܘܪ̈ܝܐ، ܐܝܡܢ ܚܕ ܗܕܟܐ ܩܛܥܬܐ ܓܘܪܬܐ ܓܪܓ ܥܒܕܝ ܗܘܘ، ܒܐܡܪܐ ܦܛܪܝܪܟܐ ܟܐ ܩܪܝ ܗܘܐ ܓܡܥܬܐ ܕܡܬܒܐ ܕܥܫܝܪܬܐ، ܕܥܒܕܝ ܗܘܘ ܩܛܥܬܐ ܡܘܕܝ ܒܬ ܗܘܝܐ ܟܠܝܬܝܗܝ ܓܘ ܕܐܗܐ ܦܠܫܐ. ܦܛܪܝܪܟܐ ܡܘܬܒ ܠܗ ܢܘܩܙܐ ܩܐ ܫܩܠܬܐ ܕܩܠܐ ܘܒܘܫܝܘܬܐ، ܒܐܡܪܐ ܩܛܥ ܠܗܘܢ ܕܥܒܪܝ ܓܘ ܦܠܫܐ ܕܪܩܘܒܠ ܬܘܪܟܝܐ، ܐܝ ܕܫܘܪܐ ܠܗ ܫܢܬܐ ܕ1915. ܘܗܠ ܐܟܐ، ܡܝܩܪܐ ܕܝܘܝܕ، ܒܬ ܟܠܢ، ܘܒܚܝܠܐ ܕܡܪܝܐ ܐܠܗܐ ܫܒܘܥܐ ܕܝܠܗ ܒܐܬܝܐ ܒܬ ܡܟܡܠܚ ܠܗ ܐܗܐ ܡܠܘܐܐ. ܗܘܝܬܘܢ ܒܣܝܡ̈ܐ. ܪܒܐ ܨܦܝܝ، ܗܘܝܬܘܢ ܒܣܝܡ̈ܐ ܪܒܐ ܡܝܩܪܐ ܗܘܪܡܙ، ܩܐ ܕܐܗܐ ܡܡܠܠܐ ܪܒܐ ܛܝܡܢܐ ܗܠܒܬ، ܕܚܕ ܣܗܡܐ ܦܝܫܠܗ ܩܪܝܐ، ܕܩܐ ܪܒܐ ܫܡܥܢ̈ܐ ܘܦܪ̈ܓܢܐ ܡܘܚܒ̈ܐ ܕܒܚܙܝܐ ܝܢܐ ܥܒܪܗ ܒܥܕܢܐ ܕܩܕ ܐܬܝ ܒܩܪܝܐ ܗܘܐ ܠܡܡܠܠܐ ܘܗܪ ܒܥܒܪܐ ܝܢܐ. ܒܥܝܢ ܐܚܟܝ ܐܡܪܢ ܩܕ ܐܗܐ ܡܡܠܠܐ ܐܬܘܪܝܐ ܘܟܢܝܬܐ ܕܩܐܡ، ܕܡܘܕܝ ܠܢ ܩܕܡ ܥܕܢܐ ܦܝܫܐ ܝܠܗ ܟܬܝܒܐ ܒܐܚܘܢܢ ܒܐܘܡܬܐ ܡܝܩܪܐ ܗܘܪܡܙ ܫܗܝܢ، ܬܪܓܘܡܗ ܝܠܗ ܗܠܒܬ ܒܠܫܢܐ ܐܬܘܪܝܐ ܕܝܠܗ ܟܬܝܒܐ ܒܠܫܢ̈ܐ ܢܘܟܪ̈ܝܐ، ܘܕܒܩܪܝܐ ܝܠܗ، ܥܒܝܕܗ ܝܠܗ ܬܪܝ ܚܠܩܝ̈ܬܐ، ܚܕܐ ܚܠܩܬܐ ܐܕܝܘܡ ܝܠܗ، ܘܗܘ ܣܗܡܐ ܬܪܝܢܐ، ܦܪܩܬܐ ܕܐܗܐ ܡܡܠܠܐ ܒܬ ܗܘܐ ܓܘ ܬܪܘܫܒܐ ܕܝܠܗ ܒܐܬܝܐ. ܗܠܒܬ ܐܢܝ ܟܬܒ̈ܐ ܝܢܐ ܪܒܐ ܓܘܪ̈ܐ ܘܪܒܐ ܝܪ̈ܝܟܐ ܘܚܕ ܬܫܥܝܬܐ ܝܠܗ ܪܒܐ ܓܘܪܬܐ، ܐܝܢܐ ܐܝ ܓܪܒ ܩܕ ܠܚܨ ܠܗ ܘܥܒܕ ܠܗ ܟܪܝܬܐ ܒܟܪܝܝܘܬܐ ܕܡܨܝܐ ܗܘܝܐ ܡܬܩܒܠܢܬܐ ܩܐ ܕܝܢܝ ܒܕܘܙܘܬܐ ܓܘ ܩܪܝܬܐ ܕܝܗ. ܐܝܢܐ ܡܝܩܪܐ ܗܘܪܡܙ، ܒܥܝܢ ܐܡܪܢ ܩܕ ܗܘܝܬܘܢ ܒܣܝܡ̈ܐ ܪܒܐ ܡܢ ܬܪܓܡܬܐ ܘܩܪܝܬܐ ܕܚܕ ܟܬܒܐ ܬܫܥܝܬܢܝܐ ܕܐܡܝܪܢ، ܚܕ ܬܫܥܝܬܐ ܝܠܗ ܪܒܐ ܝܪܝܟܬܐ، ܐܝܢܐ ܟܬܝܒܬܐ ܝܠܗ ܩܕܡ 87 ܫܢ̈ܐ ܒܐܢܓܠܣܢܝܐ، ܒܘܬ ܩܘܡܝܬ̈ܐ ܘܓܕܫ̈ܐ ܕܝܢܐ ܐܬܝܐ ܠܐܘܡܬܢ ܐܬܘܪܝܬܐ. ܗܘܝܬܘܢ ܒܣܝܡ̈ܐ ܪܒܐ ܒܕܘܙܘܬܐ، ܣܒܒ ܚܕ ܬܫܥܝܬܐ ܝܠܗ ܪܒܐ ܡܪܝܪܬܐ ܘܟܡܐ ܕܗܡܙܡܚ ܒܣܘ ܚܕܟܐ ܝܠܗ. ܐܝܢܐ ܐܗܐ ܝܠܗ ܗܘܝܬܐ ܬܫܥܝܬܐ ܕܐܬܘܪ̈ܝܐ ܗܐ ܡܢ ܢܦܠܬܐ ܕܐܡܦܪܛܘܪܘܬܐ ܕܐܬܘܪ 612 ܩܕܡ ܡܫܝܚܐ، ܘܗܠ ܐܕܝܘܡ ܝܘܡܐ ܗܘܝܐ ܝܘܚ ܒܥܒܪܐ ܒܬܪ ܦܪܡܢ ܒܬܪ ܦܪܡܢ ܘܓܢܓܪ̈ܐ ܘܥܓܙܝܬ̈ܐ، ܘܓܘ ܫܢ̈ܐ ܕܙܝ ܐܬܐ ܠܗ ܥܒܪܗ ܟܪܣܛܝܢܘܬܐ ܘܫܩܠ ܠܢ ܚܕ ܗܝܡܢܘܬܐ ܕܚܘܒܐ ܘܫܠܡܐ ܘܒܣܝܡܘܬܐ ܘܦܪܣܬܐ ܕܐܗܐ ܬܚܡܢܬܐ، ܐܝܢܐ ܟܕ ܝܘܚ ܗܘܐ ܓܘ ܐܬܪ̈ܘܬܐ ܕܫܒܒܘܬܐ ܕܬܚܡܢܬܐ ܦܪܝܫܬܐ ܐܝܬ ܗܘܐ ܠܗܘܢ، ܦܪܝܫܐܝܬ ܓܘ ܕܪܐ ܕܐܫܬܐ ܕܝܠܗ ܒܥܒܪܐ ܠܦܐ ܐܣܠܡܝܐ ܓܘ ܐܬܪܐ ܕܐܬܘܪ، ܕܒܚܙܝܐ ܝܘܚ ܓܢܓܪ̈ܐ ܘܥܓܙܝܬ̈ܐ ܘܦܪ̈ܡܢܐ ܕܠܐ ܝܢܐ ܒܫܠܝܐ ܡܢܝܗܝ، ܕܦܪ̈ܝܫܐ ܦܪ̈ܝܫܐ، ܕܡܓܠܝ̈ܐ، ܬܬܪ̈ܝܐ، ܘܩܘܪܕܝ̈ܐ ܘܦܪ̈ܣܝܐ ܘܬܘܪ̈ܟܝܐ ܘܟܠܗ ܐܢܝ ܡܠܬ̈ܐ ܕܫܒܒܘܬܐ ܕܒܩܝܡܐ ܝܢܐ ܠܡܚܝܬܐ ܘܛܚܛܚܬܐ ܠܕܐܗܐ ܓܢܒܪܘܬܐ ܕܐܘܡܬܢ ܐܬܘܪܝܬܐ، ܡܢ ܣܒܒ ܐܝܬ ܗܘܐ ܠܗ ܚܕܐ ܬܫܥܝܬܐ ܡܥܓܒܢܬܐ ܘܬܫܥܝܬܐ ܒܪܡܙܐ ܝܗܘܐ ܥܠ ܡܢܕܝܢ̈ܐ ܕܝܢܐ ܝܗܒܐ ܐܬܘܪ̈ܝܐ ܩܐ ܟܠܗ ܕܐܗܐ ܒܪܝܬܐ ܕܐܕܝܘܡ ܝܘܡܐ ܒܚܝܐ ܝܠܗ ܒܐܝܩܪܐ ܘܒܫܠܡܐ ܓܘ ܕܘܢܝܐ، ܡܢ ܩܢܘܢ̈ܐ، ܡܢ ܐܘܪ̈ܚܬܐ، ܡܢ ܪ̈ܝܙܐ، ܡܢ ܥܠܡܐ ܕܟܬܝܒ̈ܬܐ، ܠܫܢܐ ܒܬ ܐܠܦܒܝܬ، alphabet، ܕܒܟܬܒܐ ܝܢܐ ܘܐܘܦ ܟܬܒ̈ܐ ܩܐ ܥܪܒܝܐ ܕܒܟܬܒܐ ܝܢܐ ܘܬܪܓܘܡܐ ܝܢܐ، ܘܟܬܒ̈ܐ ܕܐܣܝܘܬܐ ܕܝܢܐ ܡܢܕܪܫ ܒܦܝܫܐ ܟܠܗ ܬܘܪܓܡܐ، ܘܗܪ ܒܗܝ ܥܕܢܬܐ ܝܘܠܦܢܐ ܕܟܘܟܒ̈ܐ ܘܕܘܢܝܐ ܕܝܪ̈ܚܐ ܘܫܢ̈ܐ ܘܫܒ̈ܬܐ ܘܣܥܬ̈ܐ ܕܟܠܗ ܦܠܝܛ ܠܗܘܢ ܡܢ ܐܬܘܪ̈ܝܐ. ܟܘܡܐ ܕܐܡܪܚ ܦܠܝܛܐ ܝܠܗ ܡܢ ܕܐܢܝ ܓܢܒܪ̈ܐ ܐܒܗ̈ܬܢܝ، ܐܝܢܐ ܟܕ ܐܚܢܢ ܩܝܡ ܠܢ ܓܘ ܕܐܢܝ ܡܠܬ̈ܐ ܕܙܠܘܡܝܐ ܘܓܢܓܪ̈ܐ ܘܦܪ̈ܡܢܐ، ܣܒܒ ܠܦܐ ܡܫܠܡܢܐ ܐܝܡܢ ܐܬܐ ܠܗ، ܠܐ ܫܒܝܩ ܠܗ ܠܐ ܬܝܠܐ ܘܠܐ ܒܪܘܙܐ ܐܡܪܚ ܠܗ. ܟܠ ܡܢܕܝ ܡܘܚܪܒ ܠܗ ܘܡܘܩܕ ܠܗ، ܗܠ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܥܠ ܐܘܕܠܐ ܙܐ ܐܝܡܢ ܡܢܦܘܠܐ ܝܢܐ ܚܕ ܚܘܟܡܐ، ܒܫܝܦܐ ܝܢܐ ܟܠܗ ܗܘ ܦܘܠܚܢܐ ܘܒܢܝܢܐ ܘܚܝܘܬܐ ܕܗܘ ܚܘܟܡܐ ܕܐܬܝ ܐܢܝ ܒܢܝ ܠܗ ܕܐܟܝ ܕܒܥܝ ܘܗܕܟܐ ܚܕ ܡܢ ܕܗܘ ܐܚܪܢܐ. ܐܗܐ ܝܠܗ. ܗܝܓܗ ܨܠܡܢ ܚܕ ܬܚܡܢܬܐ ܕܚܕ ܐܨܠܐ ܕܝܠܗ ܒܗܝܡܢܘܬܐ ܦܪܝܫܐ ܘܒܐܨܠܐ ܙܐ ܦܪܝܫܐ. ܝܥܢܝ ethnically ܘܕܐܟܝ ܕܐܡܪܚ religiously ܡܢ ܬܪܘܝ ܓܒܢ̈ܐ ܦܪܝܫܐ. ܗܘܝܐ ܝܠܗ ܪܒܐ ܒܘܫ ܥܣܩܘܬܐ ܩܐ ܕܗܘ ܓܢܣܐ ܕܝܗܘܐ ܒܚܝܐ ܬܡܐ. ܘܐܒܗ̈ܬܢ ܝܗܘܘ ܕܒܚ̈ܐ ܪܒܐ ܓܘܪ̈ܐ ܩܐ ܗܝܡܢܘܬܐ ܘܩܐ ܫܡܐ ܐܝܟ ܐܬܘܪ̈ܝܐ ܕܦܐܫ ܗܘܐ ܚܘܡܝܐ ܘܐܪܥܐ، ܕܗܡܫܐ ܓܘܪܒܐ ܝܢܐ ܕܛܠܒܝ ܠܗ ܐܪܥܐ ܕܚܕܐ ܓܗܐ ܐܚܪܬܐ ܚܝܝ ܒܐܝܩܪܐ ܘܪܫܐ ܪܡܐ. ܐܝܢܐ ܛܘܠܝܬ̈ܐ ܦܘܠܝܛܝܩܝ̈ܐ ܘܦܠܢ̈ܐ ܕܐܢܓܠܣܢܝ̈ܐ ܩܐ ܫܢ̈ܐ ܪܒܐ ܝܪ̈ܝܟܐ، ܕܒܚܙܝܐ ܝܘܚ 100 ܫܢ̈ܐ، ܚܝܐ ܠܗܘܢ ܥܠ ܐܝܕܬ̈ܐ ܕܐܢܝ ܕܥܪ̈ܒܝܐ ܘܩܘܪ̈ܕܝܐ ܘܡܠܬ̈ܐ ܐܚܪ̈ܢܐ ܚܕܪ̈ܘܢܐ، ܡܢ ܣܒܒ ܐܝܬ ܗܘܐ ܠܗܘܢ ܦܠܢ̈ܐ ܕܓܢܝܗܝ. ܘܗܠ ܗܕܝܐ ܒܚܙܝܐ ܝܘܚ ܦܪܡܢ ܒܬܪ ܦܪܡܢ ܘܓܢܓܪܐ ܒܬܪ ܓܢܓܪܐ، ܘܥܝܢܐ ܕܟܠ ܕܐܢܝ ܐܬܪ̈ܘܬܐ ܦܬܝܚܐ ܝܢܐ، ܘܚܕ ܟܪܐ ܠܐ ܝܢܐ ܥܒܕܐ ܡܢ ܣܒܒ ܐܝ interest، ܐܝ ܕܐܟܝ ܕܐܡܪܬ ܩܢܝܬܐ ܦܪܨܘܦܝܬܐ ܕܐܬܪܐ ܝܢ ܕܗܝ ܡܠܬ ܝܠܗ ܠܥܠ ܡܢ ܓܘܢܚܐ ܕܚܕ ܒܪܢܫܘܬܐ ܕܦܝܫܐ ܦܢܝܬܐ ܘܦܘܪܩܬܐ ܘܦܘܠܛܬܐ ܡܢ ܬܡܐ. ܒܚܙܝܐ ܝܘܚ ܐܕܝܘܡ ܝܘܡܐ ܩܐ ܢܘܛܐ ܡܩܛܘܠܐ ܝܢܐ ܒܪܢܫܘܬܐ، ܡܢܦܘܠܐ ܝܢܐ ܚܘܟܡܐ، ܥܒܕܐ ܝܢܐ ܦܘܠܝܛܝܩܐ ܪܒܐ ܒܕܘܙܘܬܐ ܠܐ ܣܠܡܬ ܘܠܐ ܒܣܡܬܐ ܘܠܐ ܣܘܕܢܬܐ، ܥܠ، ܕܐܟܝ ܕܐܡܪܚ، ܥܠ ܚܪܓܐ ܕܚܕܟܡܐ ܐܢܫ̈ܐ ܐܚܪ̈ܢܐ. ܝܥܢܝ ܐܝܟ ܒܨܘܪ̈ܝܬܐ ܐܚܢܢ، ܐܝܟ ܐܬܘܪ̈ܝܐ ܘܟܪ̈ܣܛܝܢܐ ܕܡܕܢܚܐ، ܟܠܢܐܝܬ ܝܗܒܠ ܠܗܘܢ ܚܕ ܕܒܚܐ ܪܒܐ ܓܘܪܐ ܒܘܬ ܚܛܪ ܕܡܨܝ ܐܢܝ ܚܘܟܡܐ ܘܐܢܝ ܐܬܪ̈ܘܬܐ ܚܟܡܝ ܠܗܘܢ ܒܕܗܝ ܐܘܪܚܐ ܕܐܢܝ ܒܝܕܥܝܐ ܝܢܐ. ܡܝܩܪܐ ܗܘܪܡܙ، ܟܡܐ ܕܗܡܙܡܚ ܠܕܐܗܐ ܫܪܒܐ، ܗܘܝܐ ܝܢܐ ܫܪܒܐ ܐܚܪܢܐ ܝܢ ܟܬܒ̈ܐ ܐܚܪ̈ܢܐ ܝܢ ܟܬܝܒ̈ܬܐ ܐܚܪ̈ܢܐ، ܣܒܒ ܟܡܐ ܕܦܪܬܠܚ ܡܢܕܪܫ ܒܐܬܝܐ ܝܠܗ، ܢܦܠܐ ܝܘܚ ܗܪ ܓܘ ܕܗܝ ܫܩܝܬܐ ܕܡܝ̈ܐ ܕܓܪܝ ܘܐܙܠܝ، ܗܪ ܗܝ ܐܘܪܚܐ ܝܠܗ ܚܝܘܬܐ ܕܐܘܡܬܐ ܐܬܘܪܝܬܐ ܗܘܝܬܐ. ܟܠ ܕܝܠܗ ܐܬܝܐ، ܐܚܟܝ ܓܘܪܒܐ ܝܠܗ ܩܕܡܬܐ ܕܐܟܝ ܡܚܐ ܘܬܠܩ ܠܬܫܥܝܬܢ، ܘܐܕܝܘܡ ܝܘܡܐ ܒܚܙܝܐ ܝܘܚ ܐܗܐ ܬܫܥܝܬܐ ܫܦܝܪܬܐ ܟܠܗ ܒܦܪܡܢ̈ܐ ܘܓܘܢܚ̈ܐ ܘܡܩܕܝܬ̈ܐ ܦܝܫܐ ܝܠܗ ܐܗܐ ܬܫܥܝܬܐ ܛܘܡܪܬܐ ܬܚܘܬ ܐܪܥܐ. ܕܦܠܛܐ ܝܢܐ ܥܬܝܩ̈ܐ ܘܠܐ ܡܢܫܝܚ ܕܝܢܐ ܗܘܝܐ ܪܘܕܢ̈ܐ، ܗܘܝܐ ܝܢܐ ܐܢ floods، ܡܝ̈ܐ ܕܝܢܐ ܒܐܬܝܐ ܡܚܝܐ، ܦܝܫܐ ܝܠܗ ܡܕܝܢܬܐ ܟܠܗ ܬܠܝܚܬܐ ܘܦܝܫܬܐ ܘܕܪܝܐ ܥܦܪܐ ܘܛܝܢܐ ܒܪܝܫܗ، ܦܝܫܐ ܝܠܗ ܩܕ ܕܐܢܝ ܢܗܪ̈ܘܬܐ ܕܟܡܐ ܕܝܢܐ ܒܚܦܪܐ ܝܢ ܒܥܝ ܚܕ ܐܘܪܚܐ ܡܬܝ ܝܢ ܚܕ ܓܒܐ ܕܡܬܝ ܚܕ ܣܕܐ، ܦܠܛܐ ܝܠܗ ܬܫܥܝܬܐ ܕܐܬܘܪ̈ܝܐ ܘܩܝܡܝܬ̈ܐ ܕܐܬܘܪ̈ܝܐ. ܐܢ ܕܝܠܗ ܓܘ ܕܗܟܪܝ ܘܬܘܪܟܝܐ ܘܗܘ ܓܒܐ، ܐܢ ܐܬܬ ܓܘ ܕܐܝܪܢ ܗܪ ܗܕܟ ܝܠܗ، ܓܘ ܕܣܘܪܝܐ ܗܪ ܗܕܟ ܝܠܗ، ܓܪܒܝܐ ܕܐܬܪܐ ܕܐܒܗ̈ܬܐ ܘܟܠ ܐܬܪܐ ܕܥܝܪܩ، ܐܝܟܐ ܕܚܦܪܬ ܗܪ ܦܠܛܐ ܝܢܐ ܥܬܝܩ̈ܐ ܘܦܘܠܚܢ̈ܐ ܕܐܢܝ ܓܢܒܪ̈ܐ ܕܐܡܦܪܛܘܪܘܬܐ ܕܐܬܘܪ̈ܝܐ. ܟܠܗ ܠܬܫܥܝܬܐ ܝܠܗ ܠܟܐܦܐ ܕܠܐ ܝܢܐ ܡܨܝܐ ܫܝܦܝ ܠܗ. ܠܦܬܐ ܕܐܪܥܐ ܒܫܝܦܐ ܝܢܐ، ܚܘܬܐ ܕܐܪܥܐ ܦܝܫܐ ܝܠܗ. ܒܚܦܪܐ ܝܢܐ ܩܕ ܡܬܝ ܚܕ ܡܢܕܝ، ܡܢܕܪܫ ܦܠܛܐ ܝܠܗ ܐܗܐ ܬܫܥܝܬܐ. ܓܪܘܒܐ ܝܢܐ ܗܕܝܐ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܩܕ ܫܚܠܦܝ ܠܗ ܐܗܐ ܬܫܥܝܬܐ ܘܥܒܕܝ ܠܗ ܬܫܥܝܬܐ ܥܪܒܝܬܐ. ܐܕܝܘܡ ܥܪܒܝܐ ܒܥܐ ܗܘܐ ܟܪܣܛܝܢܐ، ܒܠܐ ܡܢ ܕܐܗܐ ܐܨܠܐ ܝܘܢ، ܘܩܘܪܕܝܐ ܒܠܐ ܐܗܐ ܩܘܪܕܝܐ ܝܠܗ، ܐܝܢܐ ܗܝܡܢܘܬܐ ܟܪܣܛܝܢܐ ܝܠܗ، ܩܕ ܐܝܟ ܟܪܣܛܝܢܐ ܡܚܝ ܠܗ ܚܩܘܬܐ ܕܐܬܘܪ̈ܝܐ ܫܝ. ܪܒܐ ܡܚܠܝܬܐ. ܝܥܢܝ ܟܡܐ ܕܗܡܙܡܚ ܐܢܐ ܐܗܘܠܬ̈ܐ ܘܟܢܝܬ̈ܐ ܐܝܬܢ، ܚܘܒܝ ܘܐܝܩܪܝ ܩܬܘܟ ܡܝܩܪܐ ܗܘܪܡܙ، ܐܚܟܝ ܡܘ ܒܥܝܬ ܐܢܬ ܒܓܢܘܟ ܚܕܟܡܐ ܡܙܝܕܬ ܥܠ ܕܐܗܐ ܡܡܠܠܐ ܕܩܪܝ ܠܘܟ، ܘܗܡܘܢܐ ܝܘܢ ܫܒܬܐ ܕܒܐܬܝܐ ܝܠܗ، ܝܥܢܝ ܬܪܘܫܒܐ ܕܝܠܗ ܒܐܬܝܐ، ܠܡܟܡܠܬܐ ܕܐܗܐ ܡܡܠܠܘܟ ܛܝܡܢܐ، ܗܡܘܢܐ ܝܘܢ ܡܢܕܪܫ ܒܬ ܥܒܪܚ ܓܘ ܚܕܟܡܐ ܗܡܙܡܝܬ̈ܐ. ܐܝܬܠܘܟ ܚܕ ܡܢܕܝ ܒܥܝܬ ܡܙܝܕܬ ܠܕܐܗܐ ܡܡܠܠܐ ܡܝܩܪܐ ܗܘܪܡܙ؟ Well، ܡܝܩܪܐ ܕܝܒܝܕ، ܡܡܠܠܐ ܓܢܗ ܕܡܓܕ ܬܪܝ، ܚܕ ܡܢܕܝ ܪܒܐ ܫܦܝܪܐ ܝܠܗ ܘܡܢܕܝ ܕܡܚܘܒܢ ܓܘܗ ܝܠܗ ܟܬܝܒܐ ܓܘ ܚܕ ܡܓܠܬܐ ܪܘܫܡܝܬܐ، ܝܥܢܝ ܗܘ ܡܢܕܝ ܕܝܠܗ ܦܝܫܐ ܟܬܝܒܐ ܝܠܗ ܚܕ ܬܫܥܝܬܐ. ܠܐ ܝܢܐ ܚܕ ܫܪܪܐ، ܚܕ ܫܪܪܐ ܡܝܩܪܐ ܗܘܪܡܙ، ܚܕ ܫܪܪܐ ܝܠܗ ܦܝܫܐ eyewitness ܗܘܝܬܐ، yeah. ܗܘܝܬܐ ܝܠܗ ܒܥܕܢܐ، ܝܥܢܝ ܐܚܢܢ ܗܡܙܘܡܐ ܝܘܚ ܒܣ ܫܢܬܐ ܕ1936، ܐܢܝ ܡܢܕܝܢ̈ܐ ܒܟܬܒܐ ܝܢܐ ܐܢܓܠܣܢܝ̈ܐ ܡܢ ܓܒܐ ܕܐܬܘܪ̈ܝܐ، ܝܥܢܝ ܗܘܝܐ ܝܢܐ ܐܢܝ ܓܢܝܗܝ ܩܕ ܐܢܝ ܒܐܡܪܐ ܝܢܐ ܩܕ ܐܚܢܢ ܐܝܬܠܢ ܕܝܢܐ ܩܐ ܕܐܢܝ ܐܢܫ̈ܐ، ܐܗܐ ܕܝܢܐ ܓܪܓ ܦܐܫ ܦܪܝܥܐ، ܘܒܥܕܢܐ ܒܐܡܪܐ ܝܢܐ ܐܢ ܐܗܐ ܕܝܢܐ ܠܐ ܦܪܥܚ ܠܗ ܩܬܝܗܝ ܐܗܘܠܬܝܗܝ ܒܬ ܗܘܝܐ ܒܘܫ ܚܪܒܐ. ܘܗܪ ܗܕܟ ܗܘܐ ܠܗ ܕܘܙܘܬܐ ܥܠ ܝܕܥܬܐ ܕܐܢܓܠܣܢܝ̈ܐ ܡܘܥܒܕ ܠܗ ܩܕ ܐܚܢܢ ܡܛܐ ܠܢ ܠܕܐܗܐ ܝܘܡܐ ܒܚܙܝܐ ܡܢܝܢܐ ܕܒܪܢܫܘܬܐ ܕܝܢܐ ܗܡܙܘܡܐ، ܗܪ ܗܡܙܘܡܐ ܝܢܐ ܒܣ ܕܐܘܪܡܝ، ܒܐܡܪܐ ܐܝܬ ܗܘܐ ܠܢ 35,000 ܓܢܬ̈ܐ، ܘܐܕܝܘܡ ܓܘ ܟܠ ܐܝܪܢ ܒܠܟܐ ܕ5,000 ܐܬܘܪ̈ܝܐ ܠܐ ܦܠܛܝ. ܘܗܕܟܐ ܗܘܐ ܠܗ، ܝܥܢܝ، ܩܕ ܐܚܢܢ ܢܝܚܐ ܒܢܝܚܐ ܐܗܐ ܦܪܡܢ ܘܐܢܐ ܐܗܘܠܬ̈ܐ ܩܘܡ ܠܗܘܢ، ܩܕ ܡܠܬܐ ܕܝܢ ܫܪܐ ܠܗ ܢܝܚܐ ܢܝܚܐ ܒܥܪܩܐ ܘܒܪܒܘܙܐ. ܗܘ ܡܢܕܝ ܐܚܪܢܐ ܝܗܘܐ ܕܐܡܪܐ ܝܠܗ ܩܕ ܐܗܐ ܥܕܢܐ ܕܡܫܠܡܢܘܬܐ ܕܝܠܗ ܒܐܬܝܐ ܘܕܐܟܝ ܝܢܐ ܡܫܠܡܢܘܬܐ ܒܝܗܒܐ ܝܠܗ ܩܐ ܐܬܘܪ̈ܝܐ، ܝܢ ܩܐ ܟܠ ܚܝܢ̈ܐ ܟܪ̈ܣܛܝܢܐ ܕܓܘ ܐܬܪܐ ܕܐܫܘܪ، ܐܬܪܐ ܕܒܝܬ ܢܗܪܝܢ. ܒܐܡܪܐ ܝܢܐ ܩܬܝܗܝ ܐܝܬ ܠܘܟܘܢ ܬܠܬܐ ܡܢܕܝܢ̈ܐ، ܝܢ ܒܬ ܡܫܠܡܝܬܘܢ، ܝܢ ܒܬ ܗܘܝܬܘܢ، ܦܪܥܝܬܘܢ جزية، ܝܢ ܒܬ ܦܝܫܝܬܘܢ ܩܛܝܠܐ. ܒܐܡܪܐ ܐܬܘܪ̈ܝܐ ܦܪܝܫ ܠܗܘܢ ܩܕ ܦܪܥܝ ܗܘܘ جزية. ܐܝܢܐ ܐܚܪܢܐ ܟܡܐ ܡܨܝ ܓܘ ܕܐܢܝ ܐܗܘܠܬ̈ܐ ܣܢܝܩܘܝܬ̈ܐ ܘܙܠܘܡܝܐ ܕܝܗܘܐ ܗܘܝܐ، ܟܡܐ ܡܢܝܗܝ ܡܨܝܐ ܝܢܐ ܦܪܥܝ جزية، ܘܕܠܐ ܝܠܗ ܦܪܥܐ جزية 100 ܩܐ 100 ܝܢ ܦܝܫܐ ܝܠܗ ܩܛܝܠܐ، ܝܢ ܦܝܫܐ ܝܠܗ ܡܘܫܠܡܐ. ܡܢ ܗܕܟ ܐܕܝܘܡ ܒܚܙܝܐ ܝܘܚ ܟܠ ܐܢܝ ܒܝܬ ܥܬܝܩ̈ܐ ܕܝܢܐ ܥܕܬ̈ܐ ܕܝܢ ܕܝܢܐ ܦܝܫܐ ܓܘ ܢܓܦ، ܓܘ ܟܪܒܠܐ ܘܓܘ ܓܙܪܬܐ ܕܥܪܒܝܐ ܕܝܢܐ ܡܫܟܘܚܐ، ܟܠ ܐܢܝ ܡܢ ܣܒܒ ܕܐܗܐ ܙܠܘܡܝܐ ܕܡܫܠܡܢܘܬܐ ܗܘܐ ܠܗ. ܐܝܢܐ ܡܢܕܪܫ ܗܩܘܝܐ ܝܠܗ ܩܕ ܐܬܘܪ̈ܝܐ ܒܥܕܢܝܗܝ ܡܢ ܣܒܒ ܝܗܘܐ ܚܝܐ ܬܚܘܬ ܙܠܘܡܝܐ ܕܦܪ̈ܣܝܐ ܪܒܐ، ܒܟܠܝܐ ܝܢܐ ܡܢ ܕܥܪܒܝܐ ܡܫܠܡܢ̈ܐ ܕܪܩܘܒܠ ܕܦܪ̈ܣܝܐ ܘܗܝܘܪܐ ܝܢܐ ܩܬܝܗܝ ܓܘ ܦܠܫܐ ܕܪܩܘܒܠ ܦܪ̈ܣܝܐ. ܩܐ ܒܘܬ ܗܕܐ ܢܒܝܐ ܡܘܚܡܕ ܒܝܗܒܐ ܝܠܗ ܗܘ ܩܘܠܐ ܩܬܝܗܝ. ܒܐܡܪܐ ܝܠܗ ܩܕ، ܝܥܢܝ ܠܐ ܩܝܬܝ ܒܝܗ ܘܝܗܒܐ ܝܠܗ ܚܐܪܘܬܐ ܩܕ ܐܙܠܝ ܡܟܪܙܝ ܒܗܝܡܢܘܬܐ، ܘܒܐܡܪܐ ܗܝ ܥܕܢܬܐ ܫܪܘܝܐ ܝܢܐ ܒܪܚܫܐ ܒܚܐܪܘܬܐ ܘܦܪܣܐ ܟܪܣܛܝܢܘܬܐ ܓܘ ܕܘܢܝܐ. ܐܝܢܐ ܒܐܬܝܐ ܝܠܗ ܓܘ ܫܢܬܐ ܕ1847، ܝܥܢܝ ܒܬܪ ܐܗܐ ܩܨܬ ܕܒܕܪ ܚܢܒܩ ܕܝܠܗ ܐܗܐ ܦܪܡܢ ܨܘܢܐ ܥܒܕܘ ܠܒܢܝ̈ ܐܘܡܬܢ، ܡܢ ܣܒܒ ܒܪܓܫܐ ܝܢܐ ܩܕ ܚܝܠܐ ܐܬܘܪܝܐ ܢܝܚܐ ܒܢܝܚܐ ܒܙܝܕܐ ܝܠܗ، ܓܪܘܒܐ ܝܢܐ ܩܕ ܫܡܛܝ ܠܗ ܐܗܐ ܚܝܠܐ، ܡܢ ܣܒܒ ܐܝܟ ܡܫܠܡܢܘܬܐ ܠܐ ܩܒܠܝ ܚܕ ܓܒܐ ܟܪܣܛܝܢܐ ܗܘܐ ܚܝܠܢܐ ܬܡܐ. ܫܕܘܪܐ ܝܢܐ ܝܗܒܐ ܝܢܐ ܚܝܠܐ ܩܐ ܒܕܪ ܚܢܒܩ، ܗܘ ܒܥܒܪܐ ܝܠܗ ܘܦܪܡܐ ܝܠܗ، ܕܡܓܕ ܒܕܪ ܚܢܒܩ ܝܠܗ ܚܕ ܡܢ ܕܐܢܝ ܠܦ ܟܦܘܪ̈ܐ ܕܝܠܗ ܥܒܝܕܐ ܙܠܘܡܝܐ ܓܘܪܐ ܒܫܘܪܝܐ ܒܪܫ ܡܠܬܐ ܕܝܢ. ܗܩܝܬܐ ܕܝܠܗ ܗܩܘܝܐ ܗܘܪܡܙ ܪܣܡ، ܕܝܠܗ ܚܝܫܐ، ܥܕܢܐ ܕܝܠܗ ܐܬܝܐ ܠܡܘܨܠ ܓܪܒܐ ܝܠܗ ܐܣܩ ܬܦܩ ܒܕܐܢܝ ܡܬܘܬ̈ܐ ܕܝܢ. ܥܕܢܐ ܕܝܠܗ ܡܛܝܐ ܬܡܐ، ܒܐܡܪܐ ܒܥܒܪܢ ܗܘܐ ܓܘ ܕܐܢܝ ܡܬܘܬ̈ܐ ܕܝܢ، ܒܐܡܪܐ ܡܬܐ ܐܢ ܐܝܬ ܗܘܐ ܓܘܗ ܚܕ 100 ܓܢܬ̈ܐ، ܒܐܡܪܐ ܐܚܟܝ ܦܝܫܐ ܗܘܐ ܬܠܬܐ ܐܪܒܥܐ ܓܢܬ̈ܐ ܓܘܗ. ܐܝܢܐ ܒܪܚܫܐ ܝܘܚ ܗܘܐ ܒܫܘܪܐ ܝܘܚ ܗܘܐ ܪܫ ܠܕܐ ܕܒܪܢܫܘܬܐ، ܗܕܟ ܕܝܗܘܐ ܩܛܝܠܐ ܐܢܫ̈ܐ ܘܦܝܫܐ ܬܡܐ. ܐܣܒܒ ܠܝܬ ܗܘܐ، ܐܢܫ̈ܐ ܕܝܢ ܟܠܝܗܝ ܝܗܘܐ ܒܚܢܓܪ̈ܐ ܝܗܘܐ، ܒܣܟܝܢܝܬ̈ܐ ܦܠܫܝ ܗܘܘ، ܘܐܢܝ ܒܝܗܒܐ ܝܗܘܐ ܐܣܒܒ ܚܝܠܢܬܐ ܥܒܪ ܠܗܘܢ ܘܒܟܦܪܘܬܐ ܩܛܠ ܗܘܐ ܠܗܘܢ ܡܢ ܐܢܫ̈ܐ ܕܝܢ. ܗܠ ܕܝܠܗ ܡܠܟܬܐ ܐܝܟ ܕܡܒܝܘܢܐ ܐܝܟ ܕܝܢܐ ܒܐܡܪܐ، ܒܥܒܪܐ ܝܠܗ ܘܡܟܠܘܝܐ ܝܠܗ ܐܗܐ ܣܦܚܬܐ. ܩܐ ܒܘܬ ܗܕܐ ܐܬܘܪ̈ܝܐ ܒܛܥܢܐ ܝܢܐ ܡܢܬܐ ܡܢܗ. ܐܝܢܐ ܠܐ ܝܢܐ ܒܝܕܥܝܐ ܒܠܟܐ ܕܗܪ ܐܢܝ ܐܢܓܠܣܢܝ̈ܐ ܓܢܝܗܝ ܐܢܝ ܡܢܕܝܢ̈ܐ ܡܪܝܘܙܐ ܝܢܐ، ܩܕ ܡܥܪܩܝ ܠܗ ܡܠܬ، ܦܠܛܝ ܠܗ ܡܢ ܬܡܐ. ܘܒܕܗܝ ܥܕܢܬܐ ܙܐ ܒܐܡܪܐ ܩܕ ܗܘ ܩܘܠܐ ܕܝܗܘܐ ܝܗܒܐ، ܘܐܗܐ ܡܢܕܝ ܝܠܗ، ܝܥܢܝ، ܐܗܐ ܡܢܕܝ ܪܒܐ ܗܡܙܡܚ ܒܣܘ ܓܘ ܟܬܝܒ̈ܬܐ ܕܝܢ، ܩܕ ܢܒܝܐ ܝܗܒܐ ܗܘܐ، ܢܒܝܐ ܡܘܚܡܕ ܕܝܗ ܝܗܒܐ ܗܘܐ ܐܗܐ ܡܢܕܝ، ܐܗܐ ܩܘܠܐ ܩܐ ܐܬܘܪ̈ܝܐ ܩܕ، ܝܥܢܝ ܠܐ ܗܘܝܐ ܩܝܬܐ ܒܝܗ ܘܗܘܝ ܚܐܪ̈ܐ. ܗܘ ܩܘܠܐ ܒܬܠܩܐ ܝܠܗ، ܐܢܝ ܒܐܡܪܐ ܝܢܐ ܩܕ ܦܝܫܠܗ ܡܚܪܘܒܐ. ܐܝܢܐ ܗܝܟ ܚܕ ܐܢܫܐ ܠܐ ܝܕܥ ܡܚܪܘܒܐ ܝܠܗ، ܝܢ ܦܝܫܐ ܝܠܗ ܫܩܝܠܐ ܘܡܬܐ ܓܘ ܚܕ ܡܢ ܕܐܢܝ ܒܝܬ ܥܬܝܩ̈ܐ ܕܐܢܓܠܣܢܝ̈ܐ ܝܢ ܘܬܝܟܢ، ܚܕ ܐܠܗܐ ܓܢܗ ܝܕܥ. So ܐܢܝ ܡܢܕܝܢ̈ܐ ܕܘܙܘܬܐ ܕܝܬ ܒܩܪܝܐ، ܡܝܩܪܐ ܕܝܘܝܕ، ܚܕܟܡܐ ܐܢܫܐ ܥܓܘܙܐ ܝܠܗ، ܚܕ ܒܚܙܝܐ ܩܕ ܡܢ ܐܘܡܬܐ ܕܝܢ ܓܘ ܡܘܕܝ ܐܗܘܠܬ̈ܐ ܥܒܪ ܠܗܘܢ، ܦܪܝܫܐܝܬ ܥܕܢܐ ܕܗܘܠܟܘ ܕܝܠܗ ܒܐܬܝܐ، ܗܘ ܙܠܘܡܝܐ ܕܝܠܗ ܥܒܕܐ ܘܡܩܕܬܐ ܕܟܠܗ ܥܘܡܪ̈ܢܐ ܕܝܢ، ܟܬܒ̈ܐ ܩܕܝܫ̈ܐ ܕܝܢ، ܟܬܒ̈ܐ ܕܝܘܠܦܢܐ ܕܝܢ، ܦܝܫܐ ܝܢܐ ܫܩܝܠܐ ܕܪܝ ܓܘ ܢܗܪܐ ܕܩܠܬ، ܩܕ ܐܡܪܐ ܪܢܓܐ ܕܢܗܪܐ ܚܕܪܗ ܟܘܡܢܝܐ ܡܢ ܕܗܘ ܚܒܪ ܕܝܗܘܐ ܟܬܝܒܐ ܐܢܝ ܟܬܒ̈ܐ ܡܢܕܝܢ̈ܐ ܒܝܗ. So ܐܢܐ ܝܢܐ ܡܢܕܝܢ̈ܐ ܕܒܚܙܝܐ ܝܘܚ ܩܕ ܡܘܥܒܕ ܠܗܘܢ ܩܕ ܐܕܝܘܡ ܐܬܘܪ̈ܝܐ ܒܥܪܩܐ ܝܢܐ ܚܕ ܣܗܡܐ ܓܘܪܐ، ܒܣܝܩܐ ܝܢܐ ܓܘ ܕܘܟܢ̈ܐ ܪܡܐ، ܓܘ ܛܘܪ̈ܢܐ، ܘܬܡܐ ܦܝܫܐ ܝܢܐ ܐܚܪܢܐ ܘܗܠ ܕܝܠܗ ܦܠܫܐ ܒܐܬܝܐ. ܘܐܕܝܘܡ ܒܝܬܒܐ ܝܢܐ ܚܕܟܡܐ ܠܝܦܐ ܕܬܫܥܝܬܐ ܥܝܪܩܝܐ ܥܪܒܝܐ، ܗܡܙܘܡܐ ܒܣ ܬܫܥܝܬܐ ܕܐܬܘܪ̈ܝܐ، ܐܡܪܐ ܐܢܐ ܐܢܫ̈ܐ ܐܬܝܐ ܝܢܐ ܡܢ ܬܘܪܟܝܐ، ܐܢܐ ܠܐ ܝܢܐ ܚܝܢ̈ܐ ܕܥܝܪܩ. ܐܢܐ ܝܢܐ ܡܢܕܝܢ̈ܐ ܕܥܓܙܢ̈ܐ ܐܕܝܘܡ ܕܝܘܚ ܗܡܙܘܡܐ ܒܣ ܘܒܚܙܝܐ ܩܕ ܡܘܕܝ ܝܠܗ ܒܪܝܐ ܐܕܝܘܡ، ܡܛܠܝܬ̈ܐ ܝܢܐ ܗܘܝܐ ܐܕܝܘܡ ܓܘ ܥܝܪܩ ܡܢ ܓܒܐ ܕܬܚܡܢܬܐ ܗܘܝܐ ܩܕ ܕܐܟܝ ܒܣܡܝ ܠܗܘܢ ܕܪ̈ܒܬܐ ܕܐܗܐ ܐܘܡܬܐ ܙܠܡܬܐ ܘܚܕܟܡܐ ܓܘܢܓܪ̈ܐ ܥܒܪ ܠܗܘܢ ܓܘܗ. ܘܗܪ ܩܘܪܕܝܐ ܓܢܗ، ܝܥܢܝ ܕܡܓܕ ܩܘܪܕܝܐ ܓܢܗ ܙܐ ܚܕܟܡܐ ܬܫܥܝܬܐ ܐܝܬܠܗܘܢ ܐܢܝ ܡܪܝܪܬܐ ܕܪܩܘܒܠ ܐܘܡܬܐ ܕܝܢ، ܚܕܟܡܐ ܙܠܘܡܝܐ ܘܦܪܡܢܐ ܥܒܝܕܐ ܝܢܐ ܕܪܩܘܒܠ ܐܘܡܬܐ ܕܝܢ، ܐܝܢܐ ܡܢܕܪܫ ܓܘ ܦܠܫܐ، ܓܘ ܐܗܘܠܬܐ ܚܪܒܐ، ܐܚܢܢ ܗܘܝܐ ܚܡܫܐ ܟܠܝܐ ܡܢܝܗܝ ܗܝܪܢܐ ܕܝܗ، ܘܐܢܝ، ܝܥܢܝ ܐܢܝ ܬܚܪܝ ܠܗ ܐܝܐ ܩܕ ܐܚܢܢ ܪܒܐ ܓܗ̈ܐ ܡܕܒܪܢܐ ܕܝܗ ܫܩܝܠܝܚ، ܚܡܝܚ، ܬܓܒܪܝܚ، ܘܗܠ ܐܕܝܘܡ ܐܝܐ ܨܘܪܐ ܐܚܢܢ ܓܘܪܒܚ ܚܡܚ ܠܗ ܡܢܝܗܝ، ܗܘܚ ܒܫܠܡܐ ܡܢܝܗܝ. ܘܦܠܝܫܐ ܝܢܐ ܒܢܝ̈ ܐܘܡܬܢ ܩܐ ܩܘܪܕܝܐ. ܐܝܢܐ ܡܢܕܪܫ ܥܕܢܐ ܕܝܠܗ ܒܚܟܡܐ، ܗܘܝܐ ܝܠܗ ܓܘ ܚܝܠܐ، ܡܢܫܘܝܐ ܝܠܗ ܒܣ ܕܝܢ ܘܓܪܘܒܐ ܝܢܐ ܟܠ ܐܘܪ̈ܚܬܐ ܢܝܚܐ ܒܢܝܚܐ ܩܕ ܩܛܥܝ ܠܢ، ܡܢܦܠܝ ܠܢ ܠܚܕܕܐ، ܕܪܝ ܕܘܒܪܘܬܐ ܒܝܠܢ ܐܝܟ ܕܝܢܐ ܕܪܝܐ ܟܠܕܢܝ̈ܐ، ܣܘܪ̈ܝܢܝܐ، ܐܬܘܪ̈ܝܐ، ܘܕܠܐ ܝܘܚ ܡܨܝܐ ܐܚܪܢܐ ܣܙܓܪܚ ܡܘܕܠܐ. ܐܢܐ ܝܢܐ ܡܢܕܝܢ̈ܐ ܕܒܚܙܝܐ ܝܘܚ ܕܘܙܘܬܐ ܩܕ ܗܘܝܐ ܝܢܐ، ܘܐܗܐ ܬܫܥܝܬܐ، ܡܝܩܪܐ ܕܝܘܝܕ، ܓܪܓ ܩܪܚ ܠܗ. ܐܢܐ ܡܨܢ ܗܘܐ ܦܪܩܢ ܗܘܐ ܠܗ ܐܕܝܘܡ ܕܘܙܘܬܐ ܒܚܕܟܡܐ ܓܪܫܐ ܗܘܐ ܥܕܢܐ. ܐܝܢܐ ܒܥܝܢ ܐܗܐ ܬܫܥܝܬܐ ܠܐ ܩܪܚ ܠܗ ܚܕ ܓܠܕܐ. ܒܥܝܢ ܕܥܪܚ ܐܠܗ ܚܕܐ ܓܗܐ ܐܚܪܬܐ، ܡܟܡܠܚ ܠܗ، ܚܕܟܡܐ ܒܘܫ ܙܘܕܐ ܙܐ ܗܘܝ ܠܢ ܗܡܙܡܬܐ ܒܕܝܗ، ܩܕ ܐܢܐ ܡܢܕܝܢ̈ܐ ܕܝܘܚ ܫܡܝܥܐ ܠܢ ܐܕܝܘܡ، ܝܥܢܝ ܠܐ ܡܢܫܝܚ ܠܗܘܢ، ܐܢܐ ܦܝܫܝ، ܡܢ ܣܒܒ ܐܢܐ ܝܢܐ ܬܫܥܝܬܐ، ܐܢܐ ܝܢܐ ܚܕܟܡܐ ܡܢܕܝܢ̈ܐ ܕܚܕ ܝܘܡܐ ܒܬ ܐܬܝܐ، ܐܗܐ ܐܘܡܬܐ ܐܝܬ ܠܗ ܦܠܫܐ ܩܬܗ، ܐܗܐ ܐܘܡܬܐ ܐܢܐ ܡܢܕܝܢ̈ܐ ܟܠܗ ܡܨܝܐ، ܐܝܟ ܕܐܚܘܢܢ ܡܝܩܪܐ ܠܘܪܢܣ ܐܡܪܐ ܝܠܗ، ܐܡܪܐ ܐܢܐ ܝܢܐ ܟܠܗ مصادر، ܓܪܓ ܦܝܫܝ ܐܢܐ ܡܘܦܠܚܐ ܚܕ ܥܕܢܐ، ܩܐ ܐܝ ܥܕܢܐ ܕܐܘܡܬܐ ܒܥܝܐ ܫܩܠܐ ܗܩܘܬܐ ܕܝܗ. So ܐܝܐ ܝܗܘܐ ܕܘܙܘܬܐ ܩܕ ܦܪܫ ܗܘܐ ܠܢ ܐܕܝܘܡ ܐܗܐ ܡܠܘܐܐ، ܘܒܗܝܒܝ ܝܘܢ ܩܕ ܒܢܝ̈ ܐܘܡܬܢ ܚܙܐ ܠܗܘܢ ܝܘܬܪܢܐ ܓܘܗ. ܡܝܩܪܐ ܗܘܪܡܙ، ܗܘܝܬ ܒܣܝܡܐ ܠܕܐܝܐ. ܐܚܟܝ ܒܥܝܢ ܡܙܝܕܢ ܚܕ ܡܢܕܝ ܐܡܪܢ ܠܕܐܢܝ ܣܟܠ̈ܐ ܕܥܪ̈ܒܝܐ، ܪܒܐ ܚܕ ܐܡܪܢ ܣܟܠ̈ܐ ܕܥܪ̈ܒܝܐ ܕܝܢܐ ܒܩܪܝܐ ܐܚܢܢ ܐܬܝܐ ܝܘܚ ܡܢ ܬܘܪܟܝܐ. ܗܡܙܡܢ ܥܠܗ. ܐܚܟܝ ܒܥܝܢ ܕܪܢ ܚܕ ܫܠܡܐ ܙܐ ܘܠܝܬܠܢ ܚܕ ܡܝܩܪܬܐ Mary Jane. I would like to welcome you, Mary. I know you are watching. Unfortunately, our program will be in Assyrian today, but thank you for watching. I would like just to welcome you. ܝܠܗ ܡܢ ܐܬܪܐ ܕܦܝܠܝܦܝܢ، ܓܘ ܓܡܥܝܬ̈ܐ ܝܗܘܐ ܚܕ ܓܗܐ ܡܢ ܥܘܕܠܐ ܓܘ ܥܒܕܝܬ̈ܐ، ܘܡܢ ܒܚܙܝܐ ܩܕ ܥܒܪܬܐ ܝܠܗ، ܝܠܗ active ܓܘ community ܕܦܝܠܝܦܝܢ. ܗܪ ܒܗܝ ܥܕܢܬܐ ܒܚܙܝܐ ܝܘܚ ܓܘܪܓ ܡܢܨܘܪ، ܚܒܪܢ ܥܙܝܙܐ ܡܢ Wiesbaden، Germany، ܗܘܐ ܠܗ ܥܒܝܪܐ. ܘܚܕܪ̈ܐ ܐܚܪ̈ܢܐ ܕܝܢܐ ܥܒܝܪ̈ܐ، ܟܠܘܟܘܢ ܚܘܒܐ ܘܫܠܡܐ ܘܐܝܩܪܐ، ܒܝܟܬܘܪ ܡܪܢܘ ܘܓܘܠܝܬ ܡܢ ܡܠܒܘܪܢ ܒܚܙܝܐ ܝܘܢ ܥܒܝܪ̈ܐ ܝܢܐ، ܘܩܐ ܟܠ ܐܚܪ̈ܢܐ ܕܝܢܐ ܥܒܝܪ̈ܐ، ܚܘܒܐ ܘܐܝܩܪܐ ܐܝܬܠܢ ܩܬܘܟܘܢ. ܐܚܟܝ ܒܥܝܢ ܡܙܝܕܢ ܚܕ ܡܢܕܝ ܐܚܪܢܐ ܡܝܩܪܐ ܗܘܪܡܙ. ܐܢܝ ܒܓܠܛܐ ܝܢܐ ܐܝܡܢ ܒܐܡܪܐ ܝܢܐ ܐܝܐ، ܐܚܢܢ ܐܗܐ ܐܪܥܐ ܐܝܡܢ ܐܢܓܠܣܢܝ̈ܐ ܒܐܬܝܐ ܝܢܐ ܒܩܪܡܐ ܝܢܐ ܦܠܫܐ، ܐܗܐ ܐܪܥܐ ܟܠܗ ܩܪܝܬܐ ܗܘܐ الدولة العثمانية. ܝܥܢܝ ܝܗܘܐ Ottoman Empire. Okay? Ottoman Empire ܝܗܘܐ ܟܠ ܚܘܫܒܢܬܐ، عراق ولبنان وسوريا وفلسطين وإسرائيل ܘܟܠ ܐܢܝ ܐܪ̈ܥܬܐ ܘܟܠ ܐܢܝ ܓܒܢ̈ܐ ܕܥܪ̈ܒܝܐ، ܟܠ ܐܢܝ ܝܗܘܐ ܩܕܡܬܐ الدولة العثمانية. ܐܝܡܢ ܕܝܠܗ ܒܐܬܝܐ Lawrence of Arabia ܕܝܢܐ ܒܩܪܡܐ ܦܠܫܐ، ܡܢܕܪܫ ܐܢܓܠܣܢܝܐ ܕܝܠܗ ܡܥܒܘܪܐ ܚܕ ܥܕܢܐ ܚܘܫ ܡܢ Lawrence of Arabia ܕܝܢܐ ܚܙܝܐ ܪܒܐ ܐܘܐ ܦܝܠܡ. ܕܢܝܚܐ ܢܝܚܐ ܩܛܩܘܛܐ ܝܢܐ ܘܒܫܩܠܐ ܝܢܐ ܢܩܛܬ̈ܐ ܕܒܐܬܝܐ ܝܢܐ ܒܥܒܪܐ ܝܢܐ ܐܢܓܠܣܢܝ̈ܐ، ܕܩܛܩܘܛܐ ܝܢܐ ܐܪܥܐ، ܐܗܐ ܫܡܐ ܕعراق ܫܢܬ 21 ܝܠܗ ܒܐܬܝܐ. ܘܐܚܢܢ ܗܠ ܫܢܬ 40 ܗܘܝܐ ܝܢܐ ܝܗܒܠܗ جنسية، ܝܥܢܝ ܐܗܐ citizenship ܕܝܗܒܝ ܗܘܐ ܠܢ ܝܗܘܐ ܚܘܬ عثمانية. ܟܐ ܐܡܪܝ ܗܘܘ ܠܗ عثمانية، جنسية عثمانية. ܝܥܢܝ ܝܗܘܐ ܥܬܡܢܝܬܐ ܦܝܫܐ ܩܪܝܬܐ. ܚܪܬܐ ܝܠܗ ܒܐܬܝܐ ܗܘܝܐ ܝܠܗ جمهورية العراقية ܘܒܐܬܝܐ ܝܠܗ ܗܘܝܐ ܝܠܗ ܐܘܦ جنسية عراقية. ܐܝܢܐ ܩܕܡܬܐ ܟܠܗ ܝܗܘܐ ܬܚܘܬ، ܣܒܒ ܐܝ ܐܪܥܐ ܟܠܗ ܝܗܘܐ ܬܚܘܬ ܬܓܒܪܬܐ. ܘܐܘܦ ܓܒܐ ܕܡܘܨܠ، ولاية ܕܡܘܨܠ ܕܝܗܘܐ ܗܪ ܟܪܟܘܟ ܓܘܗ، ولاية ܕܡܘܨܠ ܚܫܒܢܬ ܠܗ ܬܚܘܬ ܬܓܒܪܬܐ ܕܬܘܪܟܝܐ، ܐܘܦ ܟܪܟܘܟ ܝܗܘܐ ܓܘܗ. ܐܝܐ ܙܐ ܝܗܘܐ ܚܕ ܣܗܡܐ ܡܢ ܐܪܥܐ ܕܬܘܪܟܝܐ ܐܝܡܢ، ܝܥܢܝ، ܫܘܬܐܣܐ ܠܗܘܢ عراق. ܐܝܢܐ ܡܢܕܪܫ ܥܒܕ ܠܗܘܢ ܚܕ ܒܝܫܘܬܐ ܐܢܓܠܣܢܝ̈ܐ ܕܚܒܝܫܐ ܠܗܘܢ ܐܪܥܐ ܕܡܘܨܠ ܓܘ ܐܪܥܐ ܕعراق، ܕܒܚܒܫܐ ܗܘܐ ܐܘܦ ܟܪܟܘܟ ܓܘܗ. ܐܝ ولاية ܕܡܘܨܠ ܫܩܝܠܐ ܠܗܘܢ، ܫܝܐ ܠܗܘܢ ܒܐܪܥܐ ܕعراق، ܩܕ ܫܩܠܝ ܗܘܘ ܠܗ ܟܠ ܐܝ ܣܗܡܐ. ܡܢܕܪܫ ܩܡ ܦܠܚܝ ܠܢ ܐܚܢܢ ܐܬܘܪ̈ܝܐ، ܗܓܬ ܕܐܡܪܘ ܫܬܐܣܬܐ ܕܐܬܘܪ̈ܝܐ ܕܝܢܐ ܦܝܫܐ ܩܛܝܠܐ ܘܦܪܝܡܐ ܓܘ ܬܘܪܟܝܐ، ܩܕ ܐܬܚ ܫܬܐܣܚ ܠܗܘܢ ܓܘ ܐܪܥܐ ܕܓܢܝܗܝ. ܒܬܪ ܕܝܢܐ ܒܣܝܪܐ ܓܘ ܠܘܙܢ ܕܝܢܐ ܒܐܬܝܐ ܘܒܓܡܥܝܐ ܘܒܩܛܥܝܐ، ܐܝܓܗ ܝܗܘܐ League of Nations، عصبة الأمم ܝܗܘܐ، ܠܐ ܝܗܘܐ United Nations. ܩܕ ܒܬܪ ܕܝܢܐ ܒܩܛܥܝܐ، ܒܫܝܐ، ܒܐܬܝܐ ܝܢܐ ܡܢܕܪܫ ܐܝܐ ܐܪܥܐ ܕܝܢܐ ܒܫܩܠܐ ܬܚܘܬ ܫܡܐ ܕܐܬܘܪ̈ܝܐ، ܠܐ ܝܢܐ ܝܗܒܠܗܘܢ ܩܐ ܐܬܘܪ̈ܝܐ، ܣܒܒ ܢܘܛܐ ܐܝܬ ܗܘܐ ܓܘܗ، ܐܢܝ ܝܕܥܝ ܗܘܘ، ܝܗܒܠܗܘܢ ܝܢܐ ܩܐ ܥܪܒܝܐ ܘܩܬܢ ܡܢܕܪܫ ܚܪܒܘܨܐ ܝܢܐ ܘܫܢܬܐ 33 ܡܦܪܘܡܐ ܝܢܐ ܘܡܪܘܩܐ ܝܢܐ ܡܢܕܪܫ ܚܕ ܣܗܡܐ ܠܣܘܪܝܐ ܘܠܐܬܪ̈ܘܬܐ ܐܚܪ̈ܢܐ ܘܡܕܒܪ̈ܢܐ ܘܡܫܬܐܠܢ̈ܐ ܟܠܗ ܦܝܫܐ ܝܢܐ ܦܘܠܛܐ ܡܢ ܬܡܐ. ܘܗܕܟܐ ܐܗܐ ܡܠܬ ܦܝܫܐ ܝܠܗ ܕܠܐ ܡܪܐ، ܘܓܘ ܦܪܡܢܐ ܘܓܢܓܪܐ ܘܥܓܙܝܬܐ ܘܗܠ ܐܕܝܘܡ. So ܐܢܐ ܒܥܝܢ ܩܐ ܕܐܢܝ ܥܪ̈ܒܝܐ، ܚܕ ܥܪܒܝܐ ܦܠܛ، ܒܬ ܥܒܕ ܠܢ ܐܚܢܢ ܚܝܢ̈ܐ ܕܐܢܓܠܣܢܝ̈ܐ ܝܘܚ، ܩܕ ܐܢܓܠܣܢܝ̈ܐ، ܐܢ ܗܘܚ ܗܘܐ ܚܝܢ̈ܐ ܡܢ ܐܢܓܠܣܢܝ̈ܐ، ܐܢܓܠܣܢܝ̈ܐ ܠܐ ܝܗܘܐ ܡܘܩܕܢ ܦܪܝܡܢ، ܩܬܘܟܘܢ ܥܪ̈ܒܝܐ ܐܬܝܘܦܝ̈ܐ، ܛܪܝܢ ܓܘܡܠܐ ܘܐܟܠܢ ܩܡܨܐ ܩܡ ܝܗܒܠܘܟܘܢ ܐܪܥܐ. ܣܒܒ ܩܡ ܗܟܡܝ ܠܘܟܘܢ ܩܐ ܪܒܐ ܫܢ̈ܐ ܘܗܠ ܐܕܝܘܡ ܕܝܢܐ ܒܗܟܡܘܟܘܢ ܫܝ. ܐܪܥܐ ܩܐ ܕܝܢ ܠܐ ܝܗܒܠܝ ܗܘܘ ܠܗ ܩܬܝܗܝ. ܐܕܝܘܡ ܒܟܬܒܐ ܝܢܐ ܥܪ̈ܒܝܐ، ܚܕܟܡܐ ܡܢܝܗܝ ܒܬ ܐܬܝ ܟܠ ܥܕܢܐ ܚܠܨܐ ܥܠܝܗܝ، ܐܬܘܪ̈ܝܐ ܝܢܐ ܒܢܘܢ̈ܐ ܕܐܬܪܐ، ܐܬܘܪ̈ܝܐ ܝܢܐ ܡܪ̈ܘܬܐ ܕܐܪܥܐ، ܐܬܘܪ̈ܝܐ ܩܝܡܝܬ̈ܐ ܘܟܠ ܗܡܙܘܡܐ ܝܢܐ ܒܣ ܟܠ ܐܢܫܐ ܝܠܗ، ܠܐ ܝܠܗ ܕܩܘܪܕܝܐ ܝܠܗ ܕܐܪܥܐ، ܘܠܐ ܝܠܗ ܕܥܪ̈ܒܝܐ ܝܠܗ ܕܐܬܘܪ̈ܝܐ، ܐܝܢܐ ܗܪ ܐܬܐ ܠܗ ܥܕܢܐ ܐܬܘܪܝܐ ܡܢܕܪܫ ܗܩܘܬܐ ܠܝܬ ܠܗ ܘܫܡܐ ܠܝܬ ܠܗ ܘܒܬ ܦܐܫ ܡܚܝܐ ܘܚܘܪܒܣܬܐ ܘܪܘܦܐ ܠܚܕ ܓܒܐ. So ܐܢܝ ܝܢܐ ܛܘܠܝܬ̈ܐ، ܗܡܫܐ ܛܘܠܐ ܝܢܐ، ܬܘܪܟܝܐ ܛܘܠܬܐ ܝܠܗ، ܐܝܪܢ ܛܘܠܬܐ ܝܠܗ، ܣܘܪܝܐ ܛܘܠܬܐ ܝܠܗ، ܥܝܪܩ ܙܐ ܛܘܠܐ ܝܠܗ، ܐܢܝ ܚܘܟܡܐ ܝܢܐ ܛܘܠܝܬ̈ܐ ܐܝܬ ܠܗܘܢ ܦܘܠܝܛܝܩܝ̈ܐ، ܕܡܦܠܚܝ ܠܗܘܢ ܐܢܝ ܡܠܬ̈ܐ ܘܡܦܠܚܝ ܠܗܘܢ ܥܕܬ̈ܐ ܕܐܟܝ ܕܐܕܝܐ ܙܐ ܡܦܠܘܚܐ ܝܢܐ، ܩܐ ܡܘܕܝ؟ ܩܐ ܦܪܫܬܐ ܘܩܛܩܛܐ ܘܣܪܛܢܬܐ ܕܚܕ ܡܠܬ، ܩܕ ܐܟܠܝ ܠܗ ܗܩܘܬܐ ܕܡܠܬ. ܐܝܡܢ ܡܠܬ ܕܪܝ ܠܗ ܒܥܘܕܠܐ ܥܠ ܫܘܛܐ ܘܥܠ ܥܕܬ̈ܐ ܘܡܘܪܝ ܠܗ ܓܘ ܕܐܢܝ ܓܘܢܚ̈ܐ ܪܒܐ ܨܘܢ̈ܐ ܓܘܢܝ̈ܐ ܕܚܕ ܐܘܡܬܐ، ܦܠܫ̈ܐ ܓܘܢܝ̈ܐ ܗܘܐ، ܟܘܡܐ ܕܫܬܐܣܬ ܠܗ ܚܪܬܐ ܚܙܝܬ ܒܓܢܢ ܡܚܪܘܚ ܡܢ ܣܒܒ ܕܝܘܚ ܦܝܫܐ ܗܘܝܐ ܓܒܢ̈ܐ ܝܢ ܐܣܝܪ̈ܐ ܓܘ ܓܪܒܝܐ ܒܩܘܪܕܝܐ، ܓܘ ܦܠܓܐ ܕܒܓܕܕ ܒܥܪܒܝܐ، ܘܗܘ ܣܗܡܐ ܐܚܪܢܐ ܒܣܘܪܝܐ، ܘܗܘ ܣܗܡܐ ܐܚܪܢܐ ܒܬܘܪܟܝܐ، ܘܗܘ ܣܗܡܐ ܐܚܪܢܐ ܒܐܝܪܢ، ܘܐܝܐ ܡܠܬ ܗܕܟܐ ܒܗܟܡܐ ܝܢܐ ܘܩܛܩܘܛܐ ܝܢܐ ܘܛܘܠܐ ܝܢܐ ܒܝܗ، ܘܠܐ ܝܘܚ ܡܨܝܐ ܗܘܝ ܠܢ ܚܕ ܗܩܘܬܐ، ܘܐܘܦ ܒܕܪ ܡܢ ܐܬܪܐ ܫܝ ܒܚܙܝܐ ܝܘܚ ܗܘ ܡܪܥܐ ܕܐܝܬ ܠܗܘܢ ܒܬܪܝܐ ܝܢܐ، ܒܕܪܝܐ ܝܢܐ ܓܘ ܫܘܬܐܣ̈ܐ ܘܓܘ ܡܠܬ̈ܐ ܘܓܘ ܥܕܬ̈ܐ، ܕܠܐܟܐ ܙܐ ܚܒܛܝ ܠܢ، ܚܪܒܫܝ ܠܢ ܐܗܐ ܚܝܠܐ ܕܝܘܚ ܗܘܝܐ ܝܢ ܐܗܐ ܐܘܪܚܐ ܕܦܘܠܚܢܐ ܫܦܝܪܬܐ ܕܓܘ ܕܐܢܝ ܐܬܪ̈ܘܬܐ، ܕܝܘܚ ܚܙܝܐ ܕܦܠܚܐ ܝܘܚ ܗܘܐ ܩܐ ܡܝܬܝܬܐ ܕܚܕ ܚܝܠܐ ܘܫܘܚܠܦܐ ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ، ܒܐܘܪܚܐ ܕܫܘܬܐܣ̈ܐ ܕܓܢܢ ܓܘ ܐܬܪܐ ܕܐܒܗ̈ܬܐ ܘܒܕܪ ܡܩܘܬܐ ܝܢܐ ܒܥܘܕܠܐ، ܣܒܒ ܐܢܝ ܟܠ programs ܝܢܐ، ܡܪܝܙܝܬܐ ܝܢܐ، ܩܕ ܗܝ ܒܥܘܬܐ ܐܘܡܬܢܝܬܐ ܐܬܘܪܝܬܐ ܗܡܫܐ ܦܝܫܐ ܡܪܩܠܬܐ. ܐܢܝ ܡܢܕܝܢ̈ܐ ܐܝܬܠܢ ܘܝܠܗ ܚܬܢ ܓܙܠܐ ܢܝܣܢ ܝܠܗ ܒܚܫܒܢ، ܡܢ ܐܪܥܐ ܕܐܒܗ̈ܬܐ ܒܕܪܝܐ ܝܠܗ ܫܠܡܐ. ܪܒܐ ܒܫܝܢܐ. ܡܪܐ ܚܝܐ ܓܢܘܟܘܢ ܩܐ ܕܐܗܐ ܚܘܪܙܐ ܪܒܐ ܣܘܕܢܐ، ܗܘܝܬܘܢ ܒܣܝܡ̈ܐ ܪܒܐ، ܛܥܢܬܐ ܕܡܢܬܐ ܪܒܐ ܡܢܟܝ ܐܝܬܠܢ، ܘܡܢ ܟܠ ܕܐܢܝ ܕܝܢܐ ܓܘ ܐܪܥܐ ܕܐܒܗ̈ܬܐ، ܐܪܥܐ ܕܐܬܘܪ ܩܕܝܫܬܐ ܕܐܝܩܪܚ ܠܗ ܘܗܪ ܗܡܫܐ ܩܕܝܫܬܐ ܒܬ ܗܘܝܐ ܗܘܝܐ ܐܪܥܐ ܓܘ ܠܒܢ ܝܠܗ ܘܦܘܠܚܢܢ ܗܡܫܐ ܠܐ ܟܠܐ ܓܘ ܟܠ ܐܗܘܠܬ̈ܐ ܘܐܝܟܢܝܬ̈ܐ ܘܣܢܝܩܘܝܬ̈ܐ ܘܓܘܢܓܪ̈ܐ ܘܓܙܝܬ̈ܐ ܕܥܒܪܚ، ܐܝܢܐ ܩܠܢ ܒܬ ܡܪܡܚ ܠܗ ܘܬܫܥܝܬܐ ܒܬ ܦܠܛܚ ܠܗ ܘܗܡܫܐ ܒܬ ܗܡܙܡܚ. ܪܒܐ ܓܗ̈ܐ ܚܕ ܓܗܐ ܚܕܟܡܐ ܡܢܝܗܝ ܟܬܒܝ، ܩܕ ܐܢܐ ܡܢܕܝܢ̈ܐ ܫܡܝܥܐ ܝܘܚ، ܒܫܡܥܐ ܝܘܚ، ܡܘܕܝ ܝܬܘܢ ܓܪܘܒܐ ܥܒܕܝܬܘܢ، ܡܝܩܪܐ ܗܘܪܡܙ. ܐܚܢܢ ܓܪܓ ܡܪܥܫܚ. ܐܚܢܢ ܓܪܓ ܡܕܥܚ، ܫܘܠܢ ܝܠܗ ܠܡܪܥܫܬܐ ܘܡܕܥܬܐ، ܣܒܒ ܚܕ ܐܘܡܬܐ ܕܐܝܡܢ ܡܚܝܐ ܝܢܐ ܡܚܡܛܬܐ ܕܡܫܠܝܬܐ ܘܡܫܢܝܬܐ ܘܫܚܠܦܬܐ ܕܫܡܗ ܘܐܝܬܘܬܗ، ܘܫܡܐ ܐܬܘܪܝܐ ܚܕܪܗ ܗܘܐ ܠܗ ܟܪܣܛܝܢܐ، ܘܩܡ ܩܕ ܩܛܝ ܠܢ ܠܥܕܬ̈ܐ ܦܪ̈ܝܫܐ ܦܪ̈ܝܫܐ ܘܐܡܝ̈ܐ ܕagenda ܕܝ ܐܝܬܢ، ܝܥܢܝ ܦܠܢ̈ܐ ܐܝܬܢ ܩܐ ܩܕ ܩܛܝ ܕܝܢܝ، ܩܐܠܢ ܓܪܓ ܡܪܡܚ ܠܗ، ܘܓܪܓ ܗܡܙܡܚ، ܘܓܪܓ ܡܕܥܚ، ܘܓܪܓ ܡܪܥܫܚ. ܘܒܫܡܥܐ ܝܘܚ ܙܐ ܩܕ ܥܠܝܡܘܬܐ ܕܐܕܝܘܡ ܒܚܙܝܐ ܝܘܚ ܓܘ ܟܠܗ ܡܕܢܚܐ ܘܡܥܪܒܐ، ܓܘ ܚܕ ܬܚܡܢܬܐ ܦܪܝܫܬܐ، ܠܐ ܝܢܐ ܓܘ ܕܗܝ ܗܝܡܢܘܬܐ ܕܐܚܢܢ ܐܒܗ̈ܬܢ ܘܒܓܢܢ ܩܡ ܠܢ ܓܪܘܣ ܠܢ ܓܘ ܬܚܡܢܝܬ̈ܐ ܪܒܐ ܚܝܠܢ̈ܐ ܐܘܡܬܢܝ̈ܐ، ܫܘܚܠܦܐ ܕܕܘܢܝܐ ܘܐܘܪ̈ܚܬܐ ܕܚܟܡܬܐ ܕܒܪܢܫܘܬܐ ܠܦܬܐ ܕܐܪܥܐ، ܡܘܕܝ ܡܘܥܒܪܗ ܬܚܡܢܝܬ̈ܐ ܚܕܬ̈ܐ ܘܫܘܠܢ̈ܐ ܠܐ ܕܘܙ ܓܘ ܥܠܡܐ، ܫܚܠܘܦܐ ܝܠܗ ܬܚܡܢܬܐ ܕܥܠܡܐ ܠܚܕ ܬܚܡܢܬܐ ܐܚܪܬܐ، ܦܪܝܫܬܐ ܘܪܚܩܘܢܐ ܝܢܐ ܡܢ ܕܐܗܐ ܦܘܠܚܢܐ ܐܘܡܬܢܝܐ، ܝܢ ܗܩܘܝܬ̈ܐ ܙܕܩ̈ܐ ܕܢܦܠܝ ܒܬܪܗ ܕܒܝܗܒܝ ܥܒܕܐ ܝܢܐ. ܐܗܐ ܙܐ ܝܠܗ ܚܕ challenge ܩܐ ܕܝܢܝ، ܐܗܐ ܙܐ ܝܠܗ ܚܕ ܟܘܬܫܐ ܩܬܢܝ، ܕܚܕ ܟܘܬܫܐ ܕܦܝܫܬܢ ܝܠܗ، ܚܕ ܟܘܬܫܐ ܕܫܡܢ ܝܠܗ ܫܚܠܘܦܐ، ܚܕ ܟܘܬܫܐ ܕܦܘܠܓܐ ܐܝܬܢ ܓܘܢ، ܚܕ ܟܘܬܫܐ ܕܗܝܡܢܝܬ̈ܐ ܐܚܪ̈ܢܐ ܒܥܒܪܐ ܝܢܐ ܓܘܢ، ܚܕ ܟܘܬܫܐ ܕܦܪܡܢܐ ܝܠܗ ܕܦܠܚܐ ܝܘܚ ܥܠܗ، ܚܕ ܟܘܬܫܐ ܕܦܝܫܬܢ ܝܠܗ ܠܐܪܥܐ ܕܐܒܗ̈ܬܐ، ܚܕ ܟܘܬܫܐ ܝܠܗ ܕܐܟܝ ܦܝܫܚ ܓܘ ܕܐܢܐ ܢܘܟܪܝܘܬܐ ܘܐܢܐ ܐܬܪ̈ܘܬܐ ܕܡܚܡܚ ܠܗ ܓܢܢ ܒܒܢܝܬܐ ܕܫܘܬܐܣ̈ܐ ܘܡܩܘܚܬܐ ܘܗܡܙܡܬܐ ܘܦܬܚܬܐ ܕܦܪܣ ܩܠܐ ܘܦܪܣ ܚܙܘܐ ܘܚܝܠܢܬܐ ܘܡܪܥܫܬܐ ܕܐܘܡܬܐ ܐܬܘܪܝܬܐ. ܐܢܝ ܟܠܝܗܝ ܝܢܐ ܟܘܬܫ̈ܐ ܩܐ ܕܝܢܝ، ܟܠܝܗܝ ܝܢܐ ܦܠܫ̈ܐ ܩܐ ܕܝܢܝ، ܟܠܝܗܝ ܝܢܐ ܓܪܒܝܬ̈ܐ ܪܒܐ ܚܝܠܢ̈ܐ ܩܐ existence، ܩܐ ܦܝܫܬܐ ܕܝܢܝ. ܓܪܓ ܕܐܘܡܬܐ ܟܠܗ ܗܘܝܐ ܠܗ ܪܥܫܬܐ، ܓܘܫܬܐ، ܟܬܒܬܐ، ܗܡܙܡܬܐ، ܣܢܕܬܐ، ܗܝܪܬܐ، ܕܡܨܝ ܥܒܘܕ̈ܐ ܐܘܡܬܢܝ̈ܐ ܫܪܝܪ̈ܐ ܡܝܬܝ ܚܕ ܫܘܚܠܦܐ ܓܘ ܕܐܗܐ ܬܚܡܢܬܐ ܫܦܝܪܬܐ ܕܐܘܡܬܐ ܐܬܘܪܝܬܐ، ܕܢܝܚܐ ܒܢܝܚܐ ܒܚܙܝܐ ܝܘܚ ܬܠܘܩܐ ܝܠܗ. ܩܐ ܗܕܐ ܗܪ ܟܪܟܘܪܐ ܝܘܚ، ܡܪܘܡܐ ܝܘܚ ܩܠܢ، ܗܡܙܘܡܐ ܝܘܚ، ܡܩܘܘܚܐ ܝܘܚ، ܠܐ ܝܠܗ ܕܝܘܚ ܩܕ ܗܡܙܘܡܐ ܝܘܚ ܡܢ ܓܢܢ، ܠܐ، ܒܩܝܕܐ ܝܘܚ ܕܒܚܙܝܐ ܝܘܚ ܡܢܕܝܢ̈ܐ، ܣܒܒ ܟܠ ܐܢܫ̈ܐ ܐܢܐ ܡܢܕܝܢ̈ܐ ܠܐ ܝܢܐ ܒܚܙܝܐ. ܐܚܢܢ ܕܝܘܚ ܓܘ ܕܐܢܐ ܦܘܠܚܢ̈ܐ، ܐܚܢܢ ܕܝܘܚ ܓܘ ܕܐܢܐ ܐܗܘܠܬ̈ܐ ܟܢܝܬ̈ܐ، ܐܚܢܢ ܕܐܝܬܠܢ ܗܡܫܐ ܝܘܡܐܝܬ ܨܚܨܝܬܐ ܘܩܪܝܬܐ ܕܘܪܩܐ ܘܟܬܒ̈ܐ ܘܡܠܘܐ̈ܐ ܘܗܡܙܡܝܬ̈ܐ ܘܓܡܥܝܬ̈ܐ ܘܬܦܩܝܬ̈ܐ ܒܟܠ ܓܒܢ̈ܐ، ܘܐܢܝ ܝܢܐ ܡܛܥܢܘܝܬ̈ܐ ܒܘܫ ܙܘܕܐ. ܘܐܕܝܘܡ ܐܘܡܬܐ ܠܝܬ ܠܗ ܗܝ ܥܕܢܐ ܕܢܦܠܐ ܒܬܪ ܕܐܢܐ ܡܢܕܝܢ̈ܐ، ܟܠ ܚܕ ܢܦܝܠܐ ܝܠܗ ܒܬܪ ܚܝܘܬܐ، ܕܐܟܝ ܚܝܐ، ܕܐܟܝ ܡܨܐ ܡܢܬܐ ܓܘ ܚܝܘܬܐ ܘܕܐܟܝ ܩܪܐ ܦܪܩ ܩܪܝܢܐ، ܘܐܢ ܐܚܪ̈ܢܐ ܕܝܢܐ ܦܠܚܐ ܓܘ ܕܐܗܐ ܦܘܠܚܢܐ ܐܘܡܬܢܝܐ، ܕܘܙܘܬܐ ܗܘܝܐ ܝܢܐ ܕܒܚ̈ܐ ܕܦܘܠܚܢܐ ܐܘܡܬܢܝܐ ܐܬܘܪܝܐ، ܡܢ ܟܠ ܓܒܢ̈ܐ، ܡܢ ܒܝܬܘܬܐ، ܡܢ ܫܘܠܐ، ܡܢ ܚܝܘܬܐ، ܡܢ ܥܕܢܐ، ܡܢ ܡܪܥܐ، ܡܢ ܟܠ ܡܢܕܝܢ̈ܐ ܗܘܝܐ ܝܢܐ ܕܒܚ̈ܐ ܩܐ ܦܝܫܬܢ. ܡܠܦܢܐ ܢܝܢܘܣ ܐܗܐ ܝܐܡܪ ܗܘܐ ܟܘܬܫܐ ܐܕܝܘܡ ܝܠܗ ܦܝܫܬܢ ܝܢ ܠܐ ܦܝܫܬܢ. ܡܝܩܪܐ ܕܝܘܝܕ، ܓܪܓ ܦܠܫܚ ܩܐ ܕܐܗܐ ܡܢܕܝ. ܦܩܕ ܡܝܩܪܐ ܗܘܪܡܙ. ܡܝܩܪܐ ܕܝܘܝܕ، ܪܒܐ ܒܣܝܡܐ. ܥܡܢ ܝܠܗ ܡܝܩܪܐ ܠܘܪܢܣ ܢܕܪ، ܝܠܗ ܚܕ scholar ܘܗܘ ܥܒܕܐ ܝܠܗ ܗܙܪܢ research ܕܘܙܘܬܐ ܒܘܬ ܕܐܢܐ ܡܢܕܝܢ̈ܐ، ܦܪܝܫܐܝܬ research ܕܝܗ ܝܠܗ ܒܘܬ ܦܪܡܢ ܣܡܝܠܐ، ܘܐܡܪܐ ܝܠܗ ܩܕ ܗܘ ܙܐ ܝܠܗ ܟܬܝܒܐ ܓܘ ܚܕ ܡܢ ܪܙܢܡܐ ܕܐܬܪܐ، ܗܡܙܘܡܐ ܝܠܗ ܒܘܬ ܢܩܘܫܐ ܕܐܟܝ ܬܢܝ ܕܩܢܛܐ ܩܐ ܐܬܘܪ̈ܝܐ ܝܠܗ ܡܚܝܐ. ܘܐܡܪܐ ܐܝܢܐ ܡܪܝܐ ܐܠܗܐ ܐܦܢ ܟܠ ܐܢܐ ܐܗܘܠܬ̈ܐ ܥܒܪܢ ܡܠܬܢ، ܐܝܢܐ ܐܘܡܬܐ ܐܬܘܪܝܬܐ ܝܠܗ ܗܠܐ ܟܠܝܬܐ ܠܐܩܠܗ، ܘܐܦܢ ܐܗܐ tax ܝܢ ܐܗܐ ضريبة ܚܝܠܢܬܐ ܕܝܗܒܐ ܝܠܗ، ܐܝܢܐ ܗܠܐ ܡܨܝܐ ܝܠܗ ܚܡܝܐ ܠܗ ܓܢܗ. ܩܐ ܡܝܩܪܐ ܠܘܪܢܣ، ܡܓܕ ܫܘܦܘܟ ܝܠܗ ܒܛܝܠܐ، ܐܢܐ ܗܡܘܢܐ ܝܘܢ ܩܕ ܐܢ ܡܨܝ ܠܘܟ ܩܐ ܫܒܘܥܐ ܕܝܠܗ ܒܐܬܝܐ، ܗܘܬ ܗܘܐ ܡܢܢ ܫܪܝܟܢܐ ܓܘ ܚܘܪܙܐ، ܦܪܝܫܐܝܬ ܓܘ ܣܥܬ 7 ܝܢ ܣܥܬ 2 ܩܕ ܗܘܝ ܗܘܐ ܠܢ ܚܕ ܗܡܙܡܬܐ، ܘܒܕܗܝ ܥܕܢܬܐ ܒܩܪܚ ܗܘܐ ܚܙܚ ܗܘܐ ܒܕܐܗܐ research ܕܝܘܟ ܡܘܕܝ ܡܢܕܝܢ̈ܐ ܚܕܬ̈ܐ ܕܐܢܬ ܐܝܬܠܘܟ ܕܡܩܪܒܬ ܩܐ ܒܢܝ̈ ܐܘܡܬܢ. So، ܒܚܝܠܐ ܕܐܠܗܐ ܒܬ ܡܪܝܙܚ ܠܗ ܡܢܘܟ ܩܐ ܫܒܘܥܐ ܕܐܬܐ ܐܢ ܗܘܝ ܠܘܟ ܥܕܢܐ ܩܐ ܣܥܬ 7، ܝܥܢܝ ܩܐ ܗܕܝܐ، ܐܝܟ ܗܕܝܐ، ܐܝܟ ܗܕܝܐ ܚܘܪܙܐ ܕܝܢ. ܪܒܐ ܒܚܕܚ ܕܗܘܬ ܥܡܢ. ܘܗܪ ܗܕܟ ܙܐ ܐܝܬܠܢ ܪܚܡܢ ܫܪܝܪܐ ܡܝܩܪܐ ܪܝܟܪܕ ܙܝܥܐ ܓܘܕܘ. ܡܝܩܪܐ ܗܘܪܡܙ، ܓܘ ܒܓܕܕ، ܓܘ ܐܬܪܐ ܕܐܒܗ̈ܬܐ ܗܘܝܐ ܝܠܗ ܣܥܬ 12، ܒܪܟܐ ܐܬܪܐ. ܗܐ، ܐܚܪܢܐ ܗܕܝܐ ܒܕܐܗܐ ܥܕܢܐ ܕܗܕܝܐ. ܗܕܝܐ 7 ܐܘܣܬܪܠܝܐ ܝܠܗ، 7 ܣܥܬ ܝܠܗ ܬܦܘܬ ܒܝܠܢ ܒܝܠ ܐܬܪܐ. ܡܝܩܪܐ ܪܝܟܪܕ ܙܐ ܝܠܗ ܪܒܐ ܫܪܪܐ ܩܕ ܕܘܙ ܚܕ ܚܕ ܓܗܐ ܐܝܐ ܐܘܡܬܐ ܕܝܢ ܐܡܪܐ ܓܪܓ ܠܐ ܗܪ ܗܘܚ ܦܪܬܘܠܐ ܡܪܙܒܢܢ̈ܐ ܕܓܢܢ ܕܥܘܕܠܐ، ܐܝܢܐ ܓܪܓ ܦܠܛܚ. ܘܟܬܪܐ ܕܝܢ ܐܘܐ ܝܠܗ، ܡܝܩܪܐ ܪܝܟܪܕ، ܩܕ ܠܐ ܝܘܚ ܡܨܝܐ ܦܠܛܚ. ܝܥܢܝ ܐܗܐ ܦܠܛܬܐ ܐܢ ܦܠܛܚ ܗܘܐ ܕܡܓܕ ܪܒܐ ܡܢܬܝܢ̈ܐ ܒܬ ܗܘܚ ܗܘܐ. ܐܝܢܐ ܗܕܐ ܝܢܐ ܕܪܝܢ ܓܘ ܐܗܘܠܬܐ ܟܬܪܐ، ܩܕ ܗܪ ܗܘܝܚ ܒܠܝܓܐ ܒܬ ܥܘܕܠܐ ܠܐ ܝܘܚ ܡܨܝܐ ܦܠܛܚ ܡܢ ܟܬܪܐ. ܩܐ ܛܘܦܣܐ، ܓܘ ܕܐܗܐ ܡܠܘܐܐ ܕܐܕܝܘܡ ܗܡܙܘܡܐ ܝܘܚ ܗܘܐ ܒܘܬ ܡܬܘܐ ܕܥܒܕܝ ܗܘܘ ܠܗ ܒܥܕܢܗ ܡܠܟ̈ܐ. ܡܠܟ̈ܐ ܓܡܥܝ ܗܘܘ ܝܗܒܝ ܗܘܘ ܠܗܘܢ ܡܬܘܐ، ܘܩܛܝܬ̈ܐ ܥܒܕܝ ܗܘܘ ܠܗܘܢ ܓܘ ܕܗܘ ܡܬܘܐ، ܘܝܗܒܝ ܗܘܘ ܬܓܒܪܬܐ، ܬܚܘܬ ܬܓܒܪܢܘܬܐ ܕܦܛܪܝܪܟܐ. ܐܚܢܢ ܐܕܝܘܡ ܕܘܙܘܬܐ، ܥܫܝܪܬܐ، ܝܢ ܡܠܟ̈ܐ ܠܝܬܠܢ ܕܗܘ ܫܘܝܘܬܐ، ܐܦܢ ܫܘܠܛܢܝܘܬܐ ܐܝܬܢ ܓܘܢ، ܪܒܐ ܝܠܗ ܫܘܠܛܢܝܘܬܐ. ܐܝܢܐ ܠܝܬܠܢ ܡܠܟ̈ܐ ܩܕ ܐܝܟ ܕܗܝ ܥܕܢܐ ܗܘܝ ܠܗܘܢ ܫܘܦܐ ܘܝܘܩܪܐ ܓܘ ܥܫܝܪܬܐ. ܐܝܢܐ ܡܢܕܪܫ ܐܕܝܐ ܐܝܬܠܢ ܓܒ̈ܐ. ܓܒ̈ܐ ܕܝܢ ܫܩܝܠ ܠܗܘܢ ܫܘܦܐ ܕܡܠܟ̈ܐ ܘܫܘܦܐ ܕܥܫܝܪܬܐ ܘܟܠ ܡܢܕܝ. ܐܢܝ ܠܐ ܝܢܐ ܡܨܝܐ ܬܟܠܬ ܓܫܩܝ ܠܕܥܒܪ، ܚܙܝ ܕܐܟܝ ܝܬܒܝ ܗܘܘ ܡܥܘܕܠܐ ܘܩܛܝܬܐ ܥܒܕܝ ܗܘܘ، ܐܝܢܐ ܗܘܝ ܗܘܘ ܚܕ ܐܢܐ ܠܪܫܝܗܝ ܩܕ ܗܘܝ ܗܘܘ ܩܛܝܬܐ ܝܗܒܠ ܗܘܐ ܠܗ ܕܘܙ، ܠܐ ܓܢܝ ܗܘܐ ܠܕܐܗܐ ܓܒܐ ܝܢ ܠܕܐܗܐ ܓܒܐ. So ܐܢܐ ܗܡܘܢܐ ܝܘܢ ܩܕ ܚܕ ܚܕ ܓܗܐ ܬܫܥܝܬܐ ܥܕܢܐ ܕܝܬ ܒܩܪܝܐ ܘܪܒܐ ܡܢܕܝܢ̈ܐ ܒܚܙܝܐ ܝܬ، ܝܥܢܝ ܝܗܘܐ ܡܣܝܡܢ̈ܐ، ܐܗܐ ܐܘܪܚܐ ܕܡܦܠܚܝ ܗܘܘ ܠܗ ܐܬܘܪ̈ܝܐ ܝܗܘܐ ܪܒܐ ܡܢܬܝܢܬܐ. ܣܒܒ ܒܓܡܥܐ ܝܗܘܐ ܐܝܟ ܚܕ ܦܪܠܡܢ، ܗܡܙܘܡܐ ܝܗܘܐ، ܩܛܝܬܐ ܥܒܕܐ ܝܗܘܐ، ܘܝܕܥܝ ܗܘܘ ܐܗܘܠܬܐ ܕܡܠܬ ܝܠܗ ܪܒܐ ܟܬܘܢ. ܩܛܝܬܐ ܡܥܢܝܐ ܝܗܘܐ ܓܪܓ ܥܒܪܝ ܓܘ ܦܠܫܐ، ܓܪܓ ܝܗܒܝ ܕܒܚ̈ܐ. So ܐܚܢܢ ܕܘܙܘܬܐ، ܐܢܝ ܡܢܕܝܢ̈ܐ ܓܪܓ ܬܚܪܚ ܠܗܘܢ، ܓܪܓ ܬܚܡܢܚ ܒܝܗ. ܐܚܢܢ ܙܐ ܓܪܓ ܗܘܝ ܠܢ ܚܕ ܗܕܟܐ ܡܬܘܐ ܓܘܪܐ ܕܡܨܝ ܓܡܥܝ ܡܕܒܪܢܝܬܐ ܕܫܘܬܐܣܢ، ܓܒܢ، ܝܬܒܝ ܡܢ ܥܘܕܠܐ، ܘܥܒܕܝ ܚܕ ܩܛܝܬܐ، ܗܘܝ ܠܢ ܐܗܐ ܐܣܘܪܐ ܕܥܘܕܠܐ. ܘܡܢܫܝܚ ܒܘܬ ܡܢܕܝܢ̈ܐ ܐܚܪ̈ܢܐ، ܩܘܡܝܬ̈ܐ ܐܚܪ̈ܢܐ. ܐܚܢܢ ܝܘܚ ܐܬܘܪ̈ܝܐ. ܗܘ ܕܝܠܗ ܣܙܓܘܪܐ ܡܢܢ، ܩܕ ܝܠܗ ܣܙܓܘܪܐ ܒܕܐܗܐ ܫܡܐ ܐܫܘܪܝܐ، ܪܒܐ ܒܫܝܢܐ ܐܬܐ ܝܬܒ ܡܢܢ ܦܠܚ، ܣܒܒ ܐܘܐ ܝܠܗ ܒܪܘܢܐ ܕܐܘܡܬܐ. ܐܝܢܐ ܐܢ ܚܕ ܐܢܐ ܐܚܟܝ ܒܕܪܝܐ ܝܠܗ ܟܐܦ̈ܐ ܘܗܪ ܒܥܝ ܥܪܩ ܘܗܪ ܠܝܬ ܠܗ ܝܗܒܐ ܠܐ ܫܘܦܐ ܠܐ ܐܝܩܪܐ ܘܡܚܪܘܒܐ ܝܠܗ، ܐܝܟ ܕܐܕܝܘܡ ܒܫܡܥܐ ܝܘܚ ܩܕ ܚܕ ܩܝܡܬܐ ܕgenocide ܓܘ ܚܕ ܡܢ ܐܬܪ̈ܘܬܐ ܕܝܘܪܘܦ، ܠܐ ܒܥܝܢ ܫܡܐ ܝܗܒܢܗ، ܐܝܢܐ ܒܚܙܝܐ ܝܘܢ ܚܕ ܣܗܡܐ ܡܢ ܒܢܝ̈ ܐܘܡܬܢ ܐܝܢܐ ܩܝܡܐ ܕܪܩܘܒܠ ܕܝܗ، ܩܡܘ؟ ܣܒܒ ܐܝܐ ܠܐ ܝܠܗ genocide ܐܬܘܪܝܐ، ܓܪܓ ܗܘܝܐ ܬܚܘܬ ܚܕ ܫܡܐ ܐܚܪܢܐ. ܘܐܢܝ ܡܢܕܝܢ̈ܐ ܟܬܪܐ ܕܝܢ ܐܢܝ ܝܢܐ، ܐܚܢܢ ܐܢܝ ܡܢܕܝܢ̈ܐ ܙܥܘܪ̈ܐ ܠܐ ܝܘܚ ܡܨܝܐ، ܝܥܢܝ ܣܙܓܪܚ ܥܠܝܗܝ، ܠܝܬ ܠܢ ܗܝ ܡܨܝܬܐ ܩܕ ܣܙܓܪܚ ܥܠܝܗܝ. ܪܒܐ ܟܬܘܢ ܝܠܗ ܩܕ ܐܕܝܘܡ ܐܚܢܢ ܦܠܛܚ، ܐܙܠܚ ܓܘ ܡܝܕܢ̈ܐ ܬܒܝܠܝ̈ܐ ܘܕܪܫܚ ܩܨܬܢ. So ܕܡܓܕ ܐܗܐ ܦܪܬܠܬܢ ܡܪܙܐ ܕܥܘܕܠܐ، ܓܪܓ ܨܦܝܐ ܒܚܕ ܐܘܪܚܐ ܝܢ ܐܚܪܬܐ، ܒܚܕ ܦܪܡܝܬܐ، ܩܕ ܐܚܢܢ ܐܝܟ ܐܘܡܬܐ ܐܬܘܪܝܬܐ، ܒܢܘܢ̈ܐ ܕܐܝܐ ܐܘܡܬܐ، ܡܨܚ ܝܬܒܚ ܡܥܘܕܠܐ، ܟܬܪܢ ܫܪܚ ܠܗܘܢ ܘܩܛܝܬܢ ܥܒܕܚ ܠܗܘܢ ܒܐܘܪܚܐ ܣܠܡܬ. ܐܢ ܐܚܢܢ ܗܘܐ ܠܢ ܚܝܠܐ، ܟܠܗ ܐܢܝ ܕܝܢܐ ܩܠܝܒܐ ܘܦܠܝܛܐ ܡܢ ܐܘܪܚܐ ܒܬ ܕܥܪܝ ܢܝܚܐ ܒܢܝܚܐ. ܐܝܢܐ ܟܡܐ ܕܐܚܢܢ ܗܘܚ ܢܦܝܠܐ ܒܬܪ ܚܕܟܡܐ ܐܢܫ̈ܐ ܒܣܪܒܐ ܝܢܐ ܓܢܝܗܝ ܘܠܐ ܒܥܝ ܚܒܛܝ ܒܝܢ، ܗܡ ܩܨܬܐ ܕܝܢ ܙܒܘܢܐ ܝܘܚ، ܘܗܡ ܐܚܢܢ ܗܘܝܐ ܝܘܚ ܓܘ ܕܗܝ ܐܗܘܠ ܫܓܘܫܝܐ، ܘܐܗܐ ܒܘܣܡܐ ܕܥܠܡܐ ܐܚܪܢܐ ܢܝܚܐ ܒܢܝܚܐ ܒܬܠܩܐ ܝܠܗ. ܘܠܐ ܡܢܫܝܚ ܐܕܝܘܡ 80% ܡܢ ܒܢܝ̈ ܐܘܡܬܢ ܝܢܐ ܦܘܠܛܐ ܩܡ ܬܪܥܐ. ܘܐܗܐ ܝܠܗ ܐܝܬ ܕܐܡܪܐ ܩܕ ܥܠܝܡ̈ܐ ܕܝܢ ܐܕܝܘܡ ܠܝܬ ܠܗܘܢ ܗܘ ܒܘܣܡܐ ܡܝܩܪܐ ܕܘܝܕ، ܣܒܒ ܐܗܐ ܝܗܘܐ ܢܝܫܐ ܕܦܠܛܬܐ ܕܒܢܝ̈ ܐܘܡܬܢ ܠܒܕܪ، ܬܪܝ ܡܢܕܝܢ̈ܐ ܐܢܢܩܝ̈ܐ ܬܠܘܩܐ ܝܘܚ. ܚܕ ܝܣܘܪܐ ܒܐܪܥܐ، ܗܘ ܒܪܘܢܐ ܕܝܠܗ ܒܩܝܡܐ ܠܐܟܐ ܠܝܬ ܠܗ ܝܣܘܪܐ ܒܐܪܥܐ، ܠܝܬ ܠܗ ܪܥܫܝܬܐ، ܪܥܫܬܗ ܝܠܗ ܓܘ ܕܗܘ ܐܬܪܐ ܕܝܠܗ ܒܚܝܐ، ܚܘܒܗ ܩܐ ܕܗܘ ܐܬܪܐ ܝܠܗ. ܐܝ ܕܬܪܝ ܢܝܚܐ ܢܝܚܐ ܠܫܢܢ ܙܐ ܬܠܘܩܚ. ܬܪܝ ܡܢܕܝܢ̈ܐ ܐܢܢܩܝ̈ܐ ܬܠܘܩܐ ܝܘܚ ܪܒܐ ܗܣܢܝ ܓܘ ܕܐܢܐ ܐܬܪ̈ܘܬܐ، ܟܝܢܐܝܬ ܐܘܡܬܢܝܘܬܐ ܢܝܚܐ ܒܢܝܚܐ ܫܪܘܝܐ ܝܠܗ ܒܢܘܠܐ، ܙܒܘܢ. So ܐܚܢܢ ܕܘܙܘܬܐ ܓܪܓ ܬܚܡܢܚ ܡܘܕܝ ܥܒܕܚ ܩܕܡ ܥܕܢܐ ܥܒܪܐ، ܐܝܐ 80% ܙܐ ܗܘܝܐ 100% ܚܪܬܐ ܐܚܪܢܐ ܥܩܪܢ ܡܢ ܓܘ ܡܕܢܚܐ ܟܠܗ ܦܪܩ. ܡܝܩܪܐ ܗܘܪܡܙ، ܗܘܝܬܘܢ ܒܣܝܡܐ ܪܒܐ.